1383ခုရာသူလပြည့်ကျော်17ရက်နေ့ညချမ်းကာလအိတ်ခမီမြို့အုံပင်လေရက်ွက်သူရက်ွက်သားများနဲ့ပြည်သူမျိုးသားများစုပေါင်းဆင်ရင်ကျင်းပပြုလို့အပ်သည့်တတိယအကြိမ်မြောက်ဓမ္မသဘင်ဝဲနေညဓမ္မဒါနအလှူရှင်ဥတာထင်တော်ဧတန်တို့ကိုရည်စူး၍ဉာဏ်ရည်သူမိသားစုသာယာဂုံရကဒါနဖြစ်ပါတယ်အရအလှူရှင်နေနေကတော့ဥကျော်ရင်ဒုံွေသိမ့်အောင်ပင်လေရမိသားစုနဲ့အောင်ကိုလမအေးအောင်ပင်လေမိသားစုတို့ကတရားနာပရိသတ်ပေါင်းတော်ကောင်းတို့အားအာရဒါနတို့ဖြင့်အခန့်ကျွေးမွေးပြီးတော့ဇယင်ချင်းမပြုတ်လို့အတိဓမ္မသဘင်ရှိရသောတရားလူခန္ဓာရောက်ရှိလာကြသည့်မျိုးကောင်းသားမျိုးကောင်းသမီးပေါင်းတို့ကောင်းတို့အားဓမ္မဒါနအမတဒါနအနေအားဖြင့်ပေးလူဟောကြားအတိဤကျင်းပွဲတော့မလွဲစေခြင်းပါလို့အမိပေးထားတဲ့တရားတော်ဒီညဘုန်းကြီးတို့ဟောမဲ့တရားကောင်းစဉ်ကိုကျင့်ကြပါတယ်ပရိသတ်ဒီတပွဲတော့မလွဲစေခြင်းပါတဲ့ဗတ္တရားပါလေဒီတပွဲတော့မလွဲစေခြင်းပါတရားတော်ပါဗျာဒီတပွဲတော့မလွဲစေခြင်းပါလို့အမိမိန်ထားတဲ့ဓမ္မကထာဒေသနာဒီကနေ့ညဟောကြားမည်ဖြစ်လေသောကြောင့်တရားမောကြသည်မိတရားမနာကြသည်မိမတရားပိုင်ရှင်ဖြစ်တော်မူတဲ့ဘုန်းတော်6ပါးသခင်သဗ္ဗညုဘုရားရှင်ကိုရောမြတ်ကြီးကိုဘုသေးတော်လို့ချီးမိုးရှိခိုး၍ဓမ္မသဘင်စတင်ဖွင့်ကြရအောင်အလုံးမရိတာဘုန်းတော်ကောင်းတို့ကလောက်ချီးပြီးတော့ဘုရားရှင်ကိုရောမြတ်ရဲ့ဂုဏ်လေးကိုအာယုံပြုနေပါဘိင်္ဂဓမ္မတဏပလင်ဌာနကနေပြီးတော့ဘုရားရှင်ကိုရောမြတ်အားရှင်ကျူကိုယောပူဇော်အပ်တဲ့နမကာရဘုရားရှင်ကိုဖြင့်ဘုရားရှင်ကိုပူဇော်၍ဓမ္မသဘင်စတင်ပွင့်ကြရအောင်ပုရိတိဌာနိလောကိညုစန္ဒီမာဓမ္မတိရကုအဘာဒေတိအိမေဇန္တုဓမ္မရံတိဓာတုစုအာနိရာနိဖယံတိဟူသောယရဏစံယုံကြောင့်တရပံကုန်တို့ဖြာဖြာစံစုံတင်း၍စွမ်းကုန်ပွင့်ရမည်ယခုကကာလသမယ၌ဓမ္မတိတကုတွေမြအယောင်နေလာယောင်တွေတွေလာယောင်တို့ထက်အရေကရမကဝင်းကြည်ပ၍အလင်းတိတလားဖြားဖြားပွားနိုင်သဖြင့်ဘာတလွားမှယရဏတရားဒီဟူသောအယောင်ဝါလည်းရှိတော်မူပါ၏ထသောသောကိညုလူအကြောင်းနေနာအကြောင်းနေမြမာကြောင်းတွေနဲ့ကဘာကြောင်းတွေရှိရှိသည်များမိမိယာယာခဲ့မဲ့ထင်းမြရှင်ဗရမြလက်တင်ထားတကဲ့သို့အကြဝေဘံတပ္ပညုတာရွှေညာတော်ဖြင့်ဧကံတိမြင်တော်မူပါ၏ထသောသန္ဒီမာတကဝလုံးမာတာဆုံးထိန်ဆုံးဖြစ်၍စိတ်တလုံးမြတော်တာလိုအနာမဘောလာလည်းယင်တမြောကမှန်နေလေရသည်စံွေပွင့်ပုံတွင်ဘုရားရှင်ကိုရောမြတ်ကြီးသည်ဘုရေတီအမိုက်ကိုဘယ်ခွာရှောင်းအမောင်းဟောပြခွင်း၍အလင်းတတကြီးကြီးနဲ့ဘိုးရင်တောင်းတိန်စီမံများရောင်ကြီးတပိန်ပိန်နဲ့တရရိပ်ဘောထွန်းတော်မူခဲ့လေပြီသန္ဒီမာလေကျော်ကိုလဲရ၍လေရကိုမြန်တော်မူဣတကုမြန်နန်းနှင့်လာစံယရဏဖြစ်တော်မူပါ၏သောဘုရားရှင်ကိုရောမြတ်ကြီးဖယ။တော်တွင်ဘဝပြင်မူ
Simbuga Bukanya Dabhi Buddha Shidurego Buddha Dwe Chonye Aum Yodhe Emyase Naide Ewa Bhaim Shido Mudo Shemya Jindhi Hadu Zhu Shishido Parami Dabhanita So Yue Myano Vavadana Khainya Dabhi Dabhara Adayim Shama Dwane Jagundo Himedandu Shiva Vajaya Indo Jau Ae Amya Buddha Chayvende Jagundo Kondo Myaswa Tattva Ananda Madamya Dugo Tamarandihi Kondo Nyo Chau So Ibo No Chau Khande Ado Dibuddha Mya Yau Ji Pando Pshyam Abhade di parami deitama choke jati atai naivamyo Namadam ye ma Chanda de mao chwe matayao Yaungwe santa jiji dalili baba wenyue Tolino muleva Kava mao mandi Mya yaungi nyong kudo pshyam อธุเจตเยมะสงนายติชวยพงไคกุรอมยัญจีพะยาสาธุสาธุสาธุเมตตาโพสบายเลนี่ยุสุยินเนี่ยเมตตาปุลุไล่จายะอ๋ออะลุไล่สุบาสัจจาวะลาอนันตานายสัจจาวะลา Lo-so-kha-te-in-ta-ta-wa-dwe Lo-so-kha-te-in-ta-ta-wa-dwe Kuma-ta-ta-bu-pa-n-swe-de Kuma-ta-ta-bu-pa-n-swe-de Kusin-ye-le-ki-ma-zi Kusin-ye-le-ki-ma-zi Bi-e-ta-ta-yang-kha-te-in-do Shau-ngā-dei-lo-nyei-mā-zi Shau-ngā-dei-lo-nyei-mā-zi Sei-mā-dā-nā-bhū-bhā-n-swe-de Sei-mā-dā-nā-bhū-bhā-n-swe-de Sei-sien-ye-le-ki-mā-zi Sei-sien-ye-le-ki-mā-zi Sien-ye-gong-khā-nei-bhā-nā Sien-ye-gong-khā-nei-bhā-nā Samyanaimāze Samyanaimāze Edhāgā Edhāgā Buddha hoja medhātā Buddha hoja medhātā Vāre dhāmāve Vāre dhāmāve Sajjā vālā anandānāy Sajjā vālā anandānāy Lo-zong khatay nabhyamadwe Lo-zong khatay nabhyamadwe Kuma-dang-dang-bu-pang-swe-de Kuma-dang-dang-bu-pang-swe-de Kusin-ye-le-ki-ma-zi Kusin-ye-le-ki-ma-zi Bi-e-dang-dang-yang-khatay-do Bi-e-dang-dang-yang-khatay-do Shau-ngat Deilu-nyei-ma-zi Shau-ngat-deilu-nyei-ma-zi Sei-ma-dang-dang-bu-pang-swe-de Sei-ma-dang-dang-bu-pang-swe-de Sei-sien-ye-le-ki-ma-zi Sei-sien-ye-le-ki-ma-zi Sien-ye-gong-khan-ne-bha-na Sien-ye-gong-khan-ne-bha-na Samyanaimāze Samyanaimāze Edhāgā Edhāgā Buddha hoja medhātā Buddha hoja medhātā Vāre dhāmāve Vāre dhāmāve Tabi diyo uvu sandu toko roko vinātadu Ade Bhavan Tantaraya Dukhidika Yuga Bhava
Tapi dia langsung na beuwa yoga ande rehusamya bodo di. Bewesan tu siang lue piao bianja bade go. Toko sa toka dea di lagau. Rogo sa ka na yoga di lagau. Wina tandu piao bia bade. Ande raya ande re bodo di ma bodo menjama yau ja bade go le. Duki duki dao. ก็ใช่นะพี่จำมาจำดาวดาจะกูนิพพิจเวดีกายุกาแต่ยาตั้งกูจอลันไหนจะกูดีบวชดูบวชดูก้าวจะไม่ด้วยพี่ไหนจะบาเซกูนเดดีนาดูนาดูนาดู เมตตาอดีตเมตตาปัตตนาญาณผู้พี่တော့ไฉ่ขมิญမျိုးအောင်ပင်လေရက်ွက်သူရက်ွက်သားများနဲ့မျိုးသူမျိုးသားများစုပေါင်းဆင်းရဲခြင်းပါပြုလို့အတ္တိတတ္တိယအချင်းမြောက်ဓမ္မတပင်တရားဝဲကိုခွင်းတို့ကုချေကစတင်ပြီးတော့ဖွဲ့ပါတယ်လို့ဩကလေးတွေအောက်ချတာဘုရားရှင်တိုင်းနိုင်မဲ့ဣရိယာပုဂ္ဂိုလ်ပြင်းပြောင်းတိုင်းလို့ ทีนี้เนี่ยหัวแม่เตียก้าวเสียพระยะได้ทีเจ็บเวรอมะล้วยเสียจินบาบาเตียแลทีเจ็บเวรอมะล้วยเสียจินบาเตียรอบาพะยาตะนี้ပြောရင်อริเมเตยะพุทธวินเนี่ยพระธรรมกบาจีมาနောက်ဆုံးป้วนတော်มูแม่เมสวาพะยากะอริเมเตยะพะยาบาพะยาแลอริเมเตยะพะยาบาพะยา ဘဒ္ဒတဲ့ကဘာကြာငါဂိုင်းပမတ္တပွင့်ညဗုဒ္ဓလေးစုမှာလွန်ငါပခွင့်သွားကမေတ္တရှင်ထိုဖရာကိုဥချဆောင်စားတဲ့ဝိတော်တရားချင်းခေစိတ်ကောင်းဝင်တဲ့သူတော်စင်တဲ့ယခုရောက်နေတဲ့ကဘာကြီးကိုဘဒ္ဒကဘာလို့ခေါ်တယ် ဘာကဘာတဲ့ဖဒကဘာပါဗျာဖယားတဆူတဲ့ပွင့်တဲ့ကဘာကိုတာရကဘာတဲ့ဖယားတဆူပွင့်ပြီကဘာတွေသိရှိအနန္တလွန်ပြီးတော့မှနောက်ထပ်ဖယားနဆူထပ်ပွင့်တဲ့မန္တကဘာတဲ့ဖယားတဆူပွင့်တဲ့ကဘာရှိတယ်ဖယားနဆူပွင့်တဲ့ကဘာရှိတယ်ဖယားသုံးဆူပွင့်တဲ့ကဘာရှိတယ်ဖယားလေးဆူပွင့်တဲ့ကဘာရှိတယ် ငါးစုပွင့်တဲ့ကဘာရှိတယ်ကဘာကငါးမျိုးပဲရှိတယ်ကဘာဘယ်နှမျိုးငါးမျိုးပါဗျာသာရကဘာရဲ့မန္တကဘာရဲ့ဝရကဘာရဲ့သာရမန္တကဘာရဲ့ဗဒကဘာရဲ့လို့ငါးစုဖျားတဲ့လွန်ပြီးတော့လဲပဲဘယ်ဖျားမှမပွင့်တော့ဘူးအဲ့တော့အခုဗဒကဘာကြီးဟာမေးတတ်တယ်ဖျားငါးစုကဘာမချပဲနဲ့ဇက်တိုက်ပွင့်မှားတဲ့ဆိုတော့ ပွင့်တော်မူလွန်တော်မူပြီးတာဖယားဘယ်နဲ့ဆိုတော့ဆိုရင်၄စုဖယားလွန်သွားပြီဘယ်နဲ့ဆိုရလဲ၄စုပါဗျာအဲ့ဒါကြောင့်မို့လို့အဲ့ဒီပွင့်တော်မူသွားတဲ့ဖယားရှင်တွေကိုမျိုးမျိုးတင်စားပြီးတော့တချို့ကလည်းကြာပန်းနဲ့တင်စားတယ်ဘာနဲ့တင်စားကြာပန်းနဲ့တင်စားပါတယ်ဖယားဘဒ္ဒတဲ့ကဘာကြာငါဂိုင်ပမတ္တပွင့်ညဗုဒ္ဓ လေးစုမှာလွန်ငါပခွဲသွားမေတ္တရှင်ထိုဘုရားကိုဥချဆောင်စားတချို့ရေးတတ်တဲ့ဆရာတော်ကြီးတွေကရှစ်ပညာရှင်ကြီးတွေကပန်းနဲ့လဲတင်စားတယ်စပယ်ပန်းလေးနဲ့တင်စားတယ်အကုသန္တမြတ်စွာဘုရားပွင့်တော်မူသွားတာကို ကုသံပန်းတင်ဆံဝေစာသူယောငါယောပန်လိုက်ကြတာမောင်တို့မေတို့ဘာလို့မပါယံကလို့လမ်းမှန်ကြံခဲ့တာအရကဘာကြီးမှဥဆုံးဘုရားမူသားတာကကုသနာမြတ်စွာဘုရားပွင့်သွားတာအဲ့ဒီဖယားလက်ထက်မှာကြွတန်းဝင်သွားတဲ့ပုဂ္ဂိုလ်တွေဖယားနဲ့တူတူနိဗ္ဗာန်ကိုပါသွားတဲ့ပုဂ္ဂိုလ်တွေဟာခရီး60နဲ့ဘူဇေ30နဲ့နဲ့နော်မဟုတ်ဘူးနိဗ္ဗာန်ပါသွားတာတရားဟောတဲ့ဘုန်းကြီးတရားနာပရိသတ်ကြံခဲ့ပြန်တယ
ကျန်ခဲ့ပါလေရှင်ဗျာကဘာမချဘူးနောက်တခါဖယားတဆူထောက်ပွင့်လာတယ်ကောနာကုံဖယားတဲ့ပါဖယားတဲ့လေကောနာကုံဖယားပါဗျာကောနာကုံပန်းတင်စာဝေစာသူယောငါယောပန်လိုက်ကြတာမောင်တို့မေတို့ဘာလို့မပါရံကလို့လမ်းမကျန်ခဲ့တာကျန်ခဲ့ဗျာမိတဆူဖယား နောက်တခါဘုရင်သတ္တရေထပ်ပွင့်မြန်တဲ့တတ်တော်နှစ်သောင်းသက်ရှိတော်မူတဲ့ကတ္တပမြတ်စွာဘုရားတဲ့ပါဘုရားတဲ့ကတ္တပမြတ်စွာဘုရားရှင်ကိုရမပွင့်တော်မူလဲပဲတို့ကြံခဲ့ဗျာနဲ့နောက်တခါထပ်ပွင့်မြန်တဲ့ဂေါရမမြတ်စွာဘုရားတဲ့ကြံခဲ့ဗျာနဲ့၄စုဘုရားလွန်သွားပြီဘယ်နှစုဒါကြောင့်စုံမိတ်မာယာစေစေနာလို့ခင်းငါဝါလူပမပြုတာကဲမှုယောက်ျားမြတ်ဖရာတို့တရားယောဝါတရားယောဝါထွန်းလင်းဖြားလက်သာသနာပြုပွဲစေရင်နှွဲလီတွေ့လွဲတွေ့လွဲမတွေ့လွဲဟုလွဲသုံးလွဲတဲ့လွဲပဲနဲ့လွဲလဲသုံးလွဲပါဗျာ တဲ့လွဲတွေ့လွဲမတွေ့လွဲဟူအလွဲသုံးလွဲလွဲကြီးလွဲခဲခုမှတပံကြုံတွေ့မြန်လဲအမှန်တရားမလိုက်စားပဲအခုဘုရားမမြတ်စွာဘုရားရှင်ကိုရောမြတ်သာနာတော်ကြီးနဲ့ကြုံတွေ့နေတဲ့အချိန်ဖယားကိုမြဝါတင်တယ်မဖို့မြင်ရတော့လဲပဲ ญาติสวามีญาติเจ้ากรมยาท้าတော်มูแก่เดตาตนาတော်จีเนี่ยบ่อยโนปิตาบ้องตรอกาวโนไม่จုံยะหูล่ะจုံยะบาเลยเพียเอ้ถ้าจังชื่อกะหลูจีเนี่ยเปล่าเดซะกะจုံโนโกจ่ายเดโมยวาโนโกจิคันบาเพียจิคันเนปุโรโกตะบาลันตะบาลันเปียวๆๆเนปุโรมาเดเลยตะบาลันบาเพียอควญเยสุราเมยไตนคามะเป้บุเดเป้ดล่ะไม่เป้บาเพีย เอออควยย่าดงสรว่ายูโบอยู่อ่ะแหละโลกมาเลยပြောနေတဲ့စကားတစ်ခုရှိတယ်လောကလောကပြောတဲ့စကားကိုအရင်ပြောမယ်လောကမှာအခွင့်ရေးသမားလို့ခေါ်ရင်သိနာဖို့ကောင်းတာပဲမှန်ပါဗျာဒီကောင်အခွင့်ရေးလေးနည်းနည်းမပေးနဲ့ပေးတယ်နဲ့အဲ့ဒီကောင်ရတဲ့အခွင့်ရေးအကုန်ယူတာပဲဒီကောင်အခွင့်ရေးသမားဒီကောင်ကိုကြည့်ပေါင်းလောကပြောတဲ့စကားမှန်ပါဗျာပဲပြောတဲ့စကားလောကပြောတဲ့စကားပါဗျာ တို့နေရာလေးတစ်ခုမပေးနဲ့နေရာတစ်ခုရသွားတာနဲ့အဲ့ဒီကောင်လှုပ်ပိုင်ခွင့်နေအလုံးကိုဒီကောင်လှုပ်ပြစ်တာပဲဒီကောင်အခွင့်ရေးသမားတော့ကြည့်ပေါင်းကြည့်ပေါင်းဆိုတာကလောကပြောတဲ့စကားလောကကအခွင့်ရေးသမားဆိုရင်ကြောက်တယ်မှန်ပါဗျာလောကကအခွင့်ရေးသမားဆိုပါပြည့်တယ်ကြောက်ပါတယ်ဗျာကြောက်တယ်အခွင့်ရေးသိချူတာနည်းနည်းလေးမပေးနဲ့ပေးတယ်နဲ့အခွင့်ရေးယူတော့ကောင်းပြီးတော့သာသနာ
ဒီလိုဆောင်းတည်ခွင့်ကြုံရင်လဲဆောင်းယူရမှာပါဗျာဘာဝနာအားထုတ်ခွင့်ကြုံရင်လဲယူရမှာပါဗျာတရားနာခွင့်ကြုံရင်လဲယူရမှာပါဗျာအဲ့ဒါအခွင့်ရေးသမားအဲ့ဒါပါလေခွင့်ရေးသမားပါဗျာဒါမင်းကနေ့ညဒီမှာဘုန်းကြီးတို့တရားချက်ခင်စေကောင်းဝင်တဲ့သူတော်သမီးများတရားနာနေတာဘာလုံးနေကြတာတော့ဆိုရင်အခွင့်ရေးယူနေတာပါဗျာဘာလုံးနေတာလဲအခွင့်ရေးယူနေတာပါဗျာဒီတရားနာပရိသတ်အားလုံးဟာဘာပုံကိုယ်တွေလဲအခွင့်ရေးယူရပုံကိုယ်ပါခွင့်ရေးသမားတွေဘာတွေလဲပရိသတ်ရဲ့အခွင့်ရေးသမားတွေပါဗျာအခွင့်ရေးဆိုတာနှခါမပေးဘူးเนาะမှန်ပါဗျာပေးတော့ကိုဘာဖြစ်လဲယူရမှာပါဗျာအဲအဲ့တော့အခွင့်ရေးသမားလို့ခေါ်
ဘုရားတဆူပဲကြံတော့တယ်အဲ့ဒီမြတ်စွာဘုရားကအရိမတေယမြတ်စွာဘုရားတဲ့ဘာဖရားတဲ့လဲအရိမတေယမြတ်စွာဘုရားပါဗျာအရိမတေယဗုဒ္ဓဗံဂိုင်းအာယဘာယဖူးကြမြိုင်မြိုင်ဣဒခလွယ်ပယ်ထဲမှာထိုင်လူဘုံနဲ့ခဲလို့မရနိုင်
Re media mian swabia pun no mubuyen kawat tetei tiri paya ma pun no bu re kawat bang malau de. Tetei ma paya. Hello semua, dekawaya tetanggo de video do malu tamaya merong soye. Dekawaya tetanggo bayen dai. Dekawa kongwa bulu. Dekawaya tetangga ne bang malau caro so ne piolu maya bu re. Upamane piowa me re, mana piowa me. Upamane piowa ma paya. Alon cima do cawat awi dekugu, alon nunya do wagon lene, ane tetau niye, apa? Siapa bu? Cawat awu wagon ne boyama, bawa bana boyama lah. Cawat awu wagon ne boyama. Ane tetau ni mana dejing doa bu, domo ane tayar ni mana dejing doa bu. Eri alon cima do cawat awi ku, alon nunya do wagon lene, eri lo ane tayar ni mana, ane tetau ni mana, doa bi lo papa papa mialu cawat awi kau yang kau doa mana, tegawat ada nama kau mule, tegawat agak jahil eh, tegawat kena lila jahil lah. Jahil apa? Eri lo kawabang tetei ne, kawabang belau deh le. Tetei apa? Arab media mian suami apa no movie, payah apa nak kawat tetei jam eh. Lau jam ada le. Wah, ada lima piya. Edo piya mana pun yang kesel, aku tu mah, aku tu mah mati lo, aku tu di akong lau jam itu, tua aku mau apa itu? Yang punya ka, papi ni dah dong di ni ni. Aku pun orang mume, remedi yang biasa piya, letter to mama, punya tu cunda mau inca busu ye no. Kalau je nak kau ni. Ajar dia kau seni pira dah, baca le. Tidak boleh ramal lewat sejen tiada apa. Tidak boleh do. Malu sejen baca tiada apa. Malu sejen baca. Kau mi ada di remedi yang biasa saya ye cawang yahoo. Saya pun nampu me remedi yang pun nampu me surau. Biasa saya bawa koro muge rosoy. Sekawati tungtang mahoro muge le. Mahoro le. Sekawati tungtang mahoro mubal piya. Sekarang udah tahu dah mami suami yang horor muka daro biaya dai, aceh li hoga dah, aceh mau bawa. Sekarang udah tahu di nikah ngaya dulu, di kan nikah ma bapa de, bapa bade le. Di kan nikah bapa. Adi di udah dah dah yoga tu baikawe. Adi di udah dah dah yoga tu baikawe, mana udah tu. Mete yo nama bhagawan loke obye zaitati Chaka odi taudama bhochang pandangin bhyashe koramyaka bhikwayanomya uchitaro Adhiti vodata hata yuge Lure datta ane shetaudama Lure manoutetu luro di Manoutetu luro na adhiti vodata hata yuge Lure ane shetau shere tattang sheto khekalama Medeyo nama medeyalu amishire bhagawa Nausung padagabhajima puanamume bhyasin kuramyati Loke loka tokhen bhavabhyema obhe zaitati puanamule melo Bhagawa bhuno chausu aulandu pshita muto bhyasin kuramyaka Awasa karuna shetha medha apshe mainjaro mughe mabhidhati Tadu, tadu, tadu Eta nangpuna mume remedeya ye bhodawe chaoyago Bhuna chaupadake dhaminyu bhyashen koramyaka saka wadi taudama acche hore Kami kau mi di ni jangan bunyi kan, bukan mume remeh dia, bukan yang koma suruh siapa ya? Paya aceh kora ku siapa ya? Kebaga ni video belu juga video bawa koma rono suruh kajaro. Remeh dia, bukan yang acau ya, aceh koro biaya anaga tawen jama labare, pajama lah. Anaga tawen jama apa? Elo bunyi tu memang sabi loka mabo, memang saya si ajimnya. Sese siaro jimnya adi ma piuda dia wengku wene badan lebiyo wengku weng ma piya lecura piye dai bauda weng badan le bauda weng ma piya naude kuga maha weng naude kuga sula weng badan le sula weng ma piya
Now the Guga Tipa win. But a letter Tipa win, my dear. Now the Guga Tuba win it. But a letter. Now the Guga Sweepy win it. Now the Guga, but a letter. Sweepy win, my dear. Now the Guga, and I got the win it. But a letter. And I got the win, my dear. Now the Guga Nala Dadu win it. But a letter. Nala Dadu, my dear. Now the Guga Tada Dadu win it. ตาตาตาตุมาเปียพะยาเยตัตโตริเวคังโกตาตาตาตุเวตัตโตเวคังโกติตะยีเดจังโกเปียล่ะถ้าไล่တော့ไอ้ดิเวงโกเวเนี่ยมาตะคู่อปาเวนဖြစ်တော့อนาคตวินจ้ํามาลาบะเนี่ยไปดะไอ้ดิอนาคตวินจ้ํากูบะดูยีดะแลตุตะไม้เหนียวนี่ไล่เปลี่ยนจิไล่เดอาคาจ้ะเนาะอนาคตวินจ้ํากูไอ้เดียนายงาตองใบงา ဆရာတော်ဘာရှိတယ်ဘုရားတိုင်အဲ့ဒီဆရာတော်ကြီးဘွယ်ကအရှင်ကတ္တပတဲ့ဘသူတဲ့လဲရှင်ကတ္တပပါဗျာအဲ့ဒီအရှင်ကတ္တပပြုစုတော်မူခဲ့တဲ့အနာဂတဝင်ကျမ်းကိုဘုန်းကြီးတို့မြန်မာနိုင်ငံကိုဖဲချိန်ရောက်လာတော့ဆိုတဲ့အခါကျတော့ပကံမြုပ်ပကံမင်းဆက်ပေါ်ဘုရားတိုင်ဘလောင်းစီသူမင်းလက်ထက်မှာမှအနာဂတဝင်ကျမ်းကဘုန်းကြီးတို့မြန်မာနိုင်ငံကိုရောက်လာတာဖြစ်ပါတယ် အမေအဲ့ဒီတော့အနာဂတဝင်ကျမ်းဒီစာပေလိုပြောရင်ဗုဒ္ဓဘာတိတဖယားဟောကျမ်းမဟုတ်ဘူးသို့တော်ဖယားဟောကျမ်းမဟုတ်တော်လည်းပဲရှေ့ရှေ့ဆရာတော်ကြီးများကဒီအနာဂတဝင်ကျမ်းကိုလက်ခံပြီးတော့အနာဂတဝင်ကျမ်းကိုကိုးကားပြီးတော့ရေးသားခဲ့တဲ့ကျမ်းပေါင်းများစွာရှိပါတယ်တဲ့ထို့သဖြင့်ဘုန်းကြီးတို့လေတီဆရာတော်ဖယားဘယ်သူတဲ့လဲလေတီဆရာတော်ဖယားပါဗျာ ဓမ္မနိုင်ငံမှာစာတအကျော်လေဒီဆရာတော်ဘုရားကဗောဓိပက္ခိယဒီပနီတဲ့လေဒီဆရာတော်ဘုရားရေးတဲ့အကျမ်းကဘာကျမ်းလဲဗောဓိပက္ခိယဒီပနီပါဘုရားအဲ့ဒီဗောဓိပက္ခိယဒီပနီကျမ်းရဲ့ဤဂုံးစာမျက်နှာနံပါတ်136မှာဆရာတော်ဘုရားကမှတ်သွားတာရှိတယ်ဘုရားတိုင်အနာဂတဝင်ကျမ်းပါဠိအထကထာကိုမပယ်ပါနဲ့တဲ့မပယ်သင့်ပါဘူးတဲ့ လေဒီဆရာတော်ဘုရားကိုတော်တိုင်အနာဂတဝင်ကျမ်းကိုလက်ခံတော်မူပါတယ်အတချို့ကလည်းပြောတယ်ဘောအနာဂတဝင်ကျမ်းကဖျားဟောမဟုတ်ဘူးဖျားဟောမဟုတ်တဲ့အတွက်ကြောင့်မို့လို့ဖျားဟောဒေသနာမဟုတ်ရင်မခေါနဲ့မပြောနဲ့လို့ဆိုတဲ့ဥစ္စာကိုလေဒီဆရာတော်ဘုရားကတော့ဒီမှာပါမိတ်တော်မူသွားတော့ဆိုလို့ရှိရင်ဗောဓိပက္ခိယဒီပနီကျမ်းဤဂုံးသမဏနာမတရား44မှာဆိုတော့ဘုရားမိတ်တော်မူသွားတာအနာဂတဝင်ကျမ်းက
แต่พ่อยี่บาปย้อนในดารุสโลชีเป็นกู้เวนเนี่ยมาแต่คู่อับบาเวนพี่น้องอนาคตเวนจังก็เลดี้ชาโรพี่อาดูเลยกู้การองค์จ้าบาร์เลยสุราดาลิตินพี่อาราโอลาบีได้มาลาบาร์พี่อาเอร์ก็มีพุทธเวนบาลีโรจีมาพุทธะปกิณกักันดาลุขอเรเอริกานาจีเอสกุกุมยาวคาถามาเลเวอาราเมตระหิตัมบูโดอาเมตระหิตัมบูโดเมตโยสาบิเฮตติเอติปิเมเปสะพุทธะจีราโลกานุกัมมกาพุทธเวนบาลีโรมาเลเวบารากะวาจีมาเมตเตยะมะสวาภิยะป่วนหมูเลยเมโซดาอะเถนชาไม่หมูดาดาชิบาเรเอรี่ดอก้องมีเบยตัตติพุ่นนี้บาภิยะลุดิอะริเมตเตยะพุทธวินเตยาโกยเฉ่บี้ดอตินี้จะပြောว่าดาร้องโซยิงดิบารากะวาจีมานาวซงป่วนหมูเมพะยาโกเอรี่พะยาเนตุดุจั่วตั้นวินจินยิงเบลุกุตุก้องมูดิลุวะเมဒါလေးတွေသိဖို့လို့နောက်တစ်ခုကအရိမတိယမြတ်စွာဘုရားသာသနာတော်မှာတတန်းဝင်ခြင်းတဲ့ပုဂ္ဂိုလ်တွေလည်းပဲဘုန်းကြီးတို့မြတ်စွာဘုရားလက်ထက်တော်မှာခုသာသနာတော်မှာရှိတော်မူပါတယ်ဆိုတဲ့အကြောင်းအရာလေးတွေကိုဘုန်းကြီးတင်ပြတာပါတချို့ကလည်းပြောတယ်အိုးအခုဘုရားလက်ထက်တော်မှာတတန်းဝင်အောင်မလုပ်ဘဲနဲ့နောင်ဘုရားမျှော်တဲ့ဖယံမျှော်ဝါဒအဲ့ဒါတို့လက်မခံဘူးလို့တချို့ကလည်းဒီလိုပြောကြတယ်အဲ့ဒါလေးတွေကဘုန်းကြီးနောက်ပိုင်းမှာဒီတရားကဘယ်ရေးတိုင်းနှစ်ညခေါ်ပါမှာဘယ်နှညခေါ်ပါမှာနှစ်ညခေါ်ပါမှာပါဗျာဒီတရားခေါ်ရခြင်းရဲ့ရည်ရွယ်ချက်ဒီဖယားမျှော်ဖို့တော့လည်းဘုန်းကြီးမပြောပါဘူးမမျှော်နဲ့တော့လည်းမပြောပါဘူးကိုယ်ပါရမီကိုသိတယ်သိလားမသိဘူးလားသိပါတယ်ရှင်ဗျာဒီဖယားလက်ထက်မှာငါကြွတိုင်းဝင်နိုင်ဤမဝင်နိုင်ဤဆိုတာကိုအသိဆုံးပဲမှန်ပါဗျာသိလားမသိဘူးလားသိပါတယ်ဗျာကိုယ်ကိုအသိဆုံးပဲ
ဒီပြန်လက်ထဲမှာကြွတာမဝင်နိုင်ခေမဝင်နိုင်သေးခဲ့ရင်လည်းပဲအာမပြက်ဖို့တော့ဘုရားတဆုပွင့်လိုက်အောင်ပဲလို့အားပေးတဲ့တရားပရိသတ်ကြီးမှန်ပါဘာလို့တဲ့တရားလဲအားပေးတဲ့တရားပါဘုရားဘာဖြစ်လို့လဲတို့ရဘုရားနဲ့ဆူချားမှလူလာဖြစ်တာဟုတ်တယ်မို့လားမှန်ပါဘုရားဂေါတမဘုရားပွင့်တော်မူသွားပြီမမီလိုက်ဘူးထားလိုက်သာသနာတော်နဲ့တွေ့တာကံကောင်းတယ်မကောင်းဘူးလားကောင်းပါလေဗျာကြိုးစားမှန်ပါဗျာအာမပြည့်နဲ့ပါရမီမပြည့်သေးလို့နိဗ္ဗာန်မဝင်သေးဘူးဆိုရင်လည်းပဲခုနောင်ပွင့်တော်မူမဲ့ရမတိယမြတ်စွာဘုရားလက်ထက်တော်ရောက်တဲ့အခါကျတော့ရှေ့ဦးစွာကြွတန်းဝင်ရအောင်လို့ခြေဦးစွာဗာဖြစ်အောင်လို့လေကြွတန်းဝင်ရအောင်လို့ပါဗျာအေးဒါကြောင့်မို့လို့ဘုန်းကြီးတို့အဲ့ဒီပွင့်တော်မူသွားတဲ့ဘုရားလေးစုကိုတည်စားပြီးတော့ဘုန်းကြီးတို့စာပေလောကမှာထင်ရှားတော်မူတဲ့နှဲကျိုးဆရာတော်ဘုရားကြီးကဂါထာလေးနဲ့ဒီကုံပြီးတော့ပါသွားတာရှိတဲ့ဘေးသတ္တေနတ်ထောင်မှာဩဒင်ကမတယောနာဝါဩဟိနာတတ္ထာနာရုဟာဣဒံပိအရဏဒိဋ္ဌာဧတံတုနာဂတာရုဟာဣဒကပိယေဝဘဒ္ဒကဟုထောမြာယောင်လင်းဤငါတို့ကဘာတွေ့၌သာလျှင်တယောတိန်သောနာဝကကုသံကောနာကတံပါဟုနာမစိုက်ချွန်အောင်တကုန်ဖြင့်ပြဝဝကြီးကြီးသုံးစင်းသောဖောင်တော်ကြီးတို့သည်ဩဒေကမစီတံမောင်းသံမြေလုံးလျား၍ချိန်ညာသဲသဲတိမ့်တိမ့်လက်အောင်မဆဲတဆန်တော်မူကြလေကုန်ပြီတတ္ထနိဗ္ဗာန်တောင်းမြို့ဖောင်ကြတော့သောကေဘုဆောင်တွင်းသုံးစင်းတော်ထိုဖောင်တော်ကြီးတို့၌တုံမေတန်ရောစေမိခင်မင်းကြီးကမင်းကြီးနိုင်ညာဘုံဘဝမှာမထကြညောင်းတယ်လူအပေါင်းတို့သည်အနာရူဟာဖောင်တော်ကြီးကိုမြမမြင်ရပဲလွဲကြီးလွဲလည်းရဲ့ရှောင်းလွဲဖဲသုံးမစည်းမလိုက်နိုင်ကြကုန်မဲသာရှောင်းလွဲဖဲသုံးမစည်းမလိုက်နိုင်ကြကုန်သည်ဖြစ်၍အဟိနံအိုလာသေးလာတပွားပွားနေရှေလျာမဆုံးမိမတုံမတခုံခုံတောက်ဘေးကြီးရောက်၍ကြံရင်း၍ရှာကြလေကုန်ပြီဣဒံပိငါတို့ဖယားကထဲအရှာပင်ဣဒံပိဂေါတမဟုနာမစိုက်ချွန်အောင်တကုန်ဖြင့်ပြန်ဝန်ကြီးကြီးယခုတွေ့ဆုံသည်ဖြစ်သောဂေါတမမြတ်စွာဘုရားရှင်ကိုရောမြတ်ရဲ့မဲ့ခင်ဖောင်တော်ကြီး၌လီဒိဋ္ဌာဒိဋ္ဌာယေဝဖယားဖောင်မှုမဖူးရလိုက်မထိုက်မနာရှင်တော်ထာသည့်တရားတန်ခါယရဏဟုယောဝထောပပဲ့ပိုင်းများကိုဝေကမုံမုံနေုံသာမြင်လိုက်ကြရကုန်၏အရဏံကတို့ဖောင်းကလက်ဆောင်သားဘုဒါနသီလဘာဝနာကောင်းမှုမစုမထလက်ကင်ပါကြလေခြင်းကြောင့်အနာရူဟံသင်မဖောင်းစီမာလိန်ကြီးကနိနိမကဟိညာမြကြောက်ကတွန်ထုံနောက်ပြားရောက်သည်ဖြင့်ခွာဆုပ်လေပြီးစကုံဟင်းသည်ဖြင့်မစည်းမလိုက်နိုင်ကြကုန်မဲသာဩဟိနံအိမဘေကံခရဲ့ကြံ၌ပေမန်းကြီးယောတမောမဖြင့်ဟေဩညိဒကြံရေးရှာကြလေကုန်ပြီအနာဂတေမေတ္တမြစွာမြာမဲ့ကြံမီဆာလာလူနီဖောင်တော်ကြီး၌အရုဟာရူလာယအမြန်ခုံကူဖောင်တော်ဦးက
สุสุบายบายและอุทัยด้วยสีไหนจะบาสิจึงจงอาเจ้าเมตตาตระบวยจะตะเพกันโตเตลันโลญาวุเตลัวบ่าวโตดีเอตันตุกะโรผ่องกะละส่องตะวุสากาติติดานะติละสุเรภาวนาจีโก อภิกขุกาชามีไล่จักกุญญาตะดีสาธุสาธุสาธุปริตตะเตยดีปาลีกาบาเปียวตวาดาโรโซโลชิยังปะระกะมามาปွ่นโนมูตวาดาพะยาลีสุเดพะยาบะนะสุพะยาลีสุวาพะยาเอดิลีสุเดมาต้องสุพะยากะรอ ยาแลบ่พูไล่หาอยู่ยุบกายะโดแลบ่พูไล่หาอตันโดแลบ่จ้างไล่หาตาธนาโดแลแม่ไม่ตุ่ยไล่หาบุต้องสู่พญาเยอตันโดก็ยุบโดก็ตาธนาโดนี้ก็โดลွယ်แก่เด้เด้ถ้าจังอิดากัปเปเยวะบัตตะกะหุท้วมญาหยอกแลอีงาโดกะบาต้วยไนตาแลยะตะยอไตโตนาวากกุซังกอนา กัตตะบะหูนามไสจอเอาเนกอเพียงเปียวหญีญีตองเซนอผ่องดอจีโรติอุเรงะมังสีตะมองตะเมลุงเลยะล้วยสีตะมองตะเมลุงเลยะล้วยฉิญญะเตเตตึ่ยตึ่ยแลเอามะเสเสตังกะเยเปียนเมตัสสันรอมูจะลีโหมิอกุตานะมะสวามะยาปွ่นอมูลาเด อันนี้4000เนี่ยพระองค์ไตอันนี้บรรดาตองอันนี้4000บาเนี่ยกกุตานะเมษวาพระองค์ก็ตัดต่อ4000ชื่อเลยตัดต่อบะลောက်ชื่อ4000บาเนี่ยเอ้อแต่อันนี้4000ลงๆกกุตานะเมษวาพระองค์บาลงต่อมุตะลงซะเลยธรรมสีที่ย้ายดีพี่တော့ตะเกียงผ่องดอยีเซนลงไปโดญาณนี่ก็ห่มมายีเลยพระองค์ทวาพูတော့ยีเลยพระองค์ตื่นมาพระองค์ไตเอ้อล่ะผ่องดอยี แม่เก่งพ่องเนี่ยบ่าพ่องเนี่ยแหละแม่เก่งพ่องมาพี่ชื่อขอတော့พ่องบ่กะนี้ขอတော့ตื่นบ่บ่ล่ะมันล่ะบ่ครับเอ้ยว่าซาลีนี่ล่ะมัดใหม่อย่าเลยพัดกระดานาตีลาเล่มาพญาพี่တော့แม่เก่งพ่องดอจีเนี่ยแม่เก่งตื่นบ่บ่เนี่ยไล่บ่ลุโน้สอท่าดาดันดีใจขมิมาดีตะคู่บุญนี้ตริธามีเนี่ยดิเป็ดเนี่ยอะไรไม่ด้วยเป็นละลานี้โลเทนเนาะมันล่ะบ่ครับเป็นละลานี้โลเทนเนี่ยตันตระดา เบญเจยิเมเลยีก็นี่พี่တော့ဟိုမှာကိုးမဲလို့မက်ခင်ဖောင်တော်ကြီးဥခုပဲလှဲ့ထားတာမဟုတ်လားမှန်ပါဗျာကကုသံကောနာကတ္တဗဟုနာမစိုက်ချွန်အောင်းနှောကိုပြန်ဝဉ္ဉီသုံးစင်းတော့ဖောင်တော်ကြီးတို့သည်ဩရင်ကမှာစီတံမောင်းတံမျက်လုံးလျားရွေးချိန်ညာတဲတဲလိုက်ချင်တဲ့လူတွေလိုက်ခဲ့ရဆိုပြီးတော့ กัตตวะเมษวาพะยากอนาโกเมษวาพะยากกกุตานะเมษวาพะยาผ่องนอ3000มาเหล่มุเนี่ยดูเด้พะยาศีกอรอมญาจีนี่ก็เตยาสีม้องย้ายสอญาวมิรอขอตวาดาละมัดปาเด้ปกโกดิทานะทีลาบวนะละมัดปะเด้ปกโกดิปาตวาบิโตจังแก่เด้ไม่จังแก่หูล่ะจังแก่บาดาคุณพะยาได้อย่าง 3000ผ่องนอล้วยเผยจอดุนอปั้นโลจังแก่บีตั้วบีพระยะตองสุรอเมียนแลไม่เมียนไล่หาวอตันดอแลไม่จ้าไล่หาวตาธนาแลไม่ตุ่ยไล่หาวอะคู่กันก้องท่องมาโลอีดาบีงาโรพะยาเทนชาเป็นงาโรพะยาสุรอโกรธมะเมษวาพะยาโกပြောดา ပါဗျာလေဘောဓမမြတ်စွာဘုရားပါဗျာအိဒံမိငါတို့ဖျားထင်အရှားပင်တရားတိုင်မောင်းပဲ့တင်ဆောင်မြရိုင်ညောင်းစောညာစီရောသန်းနေထက်ဆန်ဟိဖောင်တော်ကြီးကိုလီအခုဘောဓမမြတ်စွာဘုရားဖောင်တော်ကြီးကထွက်သွားပြီဘာဖြစ်သွားပြီလဲထွက်သွားပါပြီဗျာဒါပေမဲ့လို့ပရိသတ်တေ ပဲ့ပိုင်းလေးတော့မှီသေးတယ်တဲ့ဘာပိုင်းလဲပဲ့ပိုင်းပါဗျာအေးဘောမြတ်စွာဘုရားကိုမြတ်ဝါထင်တယ်မဟုတ်မြင်ရတော့ဘုရားရဲ့အတန်တော်မကြားရတော့ဘူးတော်တော်အဲ့ဒီဘုရားထားတော်မူခဲ့တဲ့သာသနာတော်က
ตาตนา9ใบขอเด้เนาะมะล่ะบะเพียตาตนา950ดองสู่ดามะจ้าอูล่ะจ้าบ่ได้เพียณท่อง959เนี่ยงาสู่ดอกปี้ไตตาตนาก็บ่ไปเลยน้องใบหยอกล่ะတော့ 8 ใบหลุขอเด้ตินซ้าพี่တော့ပြောတာเนาะมะล่ะบะเพียเอ้ดู8ใบนี้โหเมียก็တော့ตะบะเต็มหมดตะซี้ถั่วล่ะเนี่ยผ่องตะซี้ถั่วล่ะเนี่ยชื่อกันนี่จูส่องพี่တော့ซี้ยาดาเนี่ยนอกก็ปี้ไล่ยาดาเนี่ยดูดล่ะไม่ดูบะเพีย กูว่านี่ก็จูพี่แล้วชื่ออ่ะนี่ซี้ส่องนี่တော့อู้กางก็ไล่อ่ะมั้ยมาล่ะบะเพียเป้ไล่อ่ะมั้ยอู้กางก็ไล่อ่ะมาบะเพียก็ธรรมเมียสวาเพียปွ่นတော်หมู่ทวาดาโกเหน่จูเสียรอพระญาติก็ผ่องတော်เนี่ยตินซ้าพี่တော့ผ่องတော်ญาติတော့ถั่วทวาบีเด้ดาใบแม้หลุพระญาติเป้ไบลีတော့หมี่เด้เด้บ่หมี่เด้แหละเป้ไบมาบะเพียเออเป้ไบหมี่เด้เด้สู่တော့ตาตนามะกုံเด้ผู้สู้ยิงตุ๊กๆเมียนๆไล่เห็นတော့ ย่าနိုင်တယ်ย่าနိုင်လားမย่าနိုင်ဘူးလားတိုင်မဲ့ွယ်ရှေ့ကကြိုးစောက်နာနဲ့နောက်ကပြေးလိုက်ရတာနဲ့အားကျင်းတော့မတူတော့ဘူးတူးသလားမတူပါရှင်ဗျာတော်တော်ကြိုးစားနိုင်မှအရထဝိရိယအသက်နဲ့ခန္ဓာမငက်ွယ်ပဲနဲ့ကြိုးစားနိုင်မှဒီဘုရားသာသနာတော်မှာကြွတန်းဝင်နိုင်တယ်အဲ့တော့ကြိုးစားနိုင်လားမကြိုးစားနိုင်လားကိုကိုကိုစဉ်းစားကြည့်ပါဘုရားသားကြီးတရားလေးတဏှာကြီးလောက်ထိုင်ကိုတခါလေးခါကမလေး ဒီလေနဲ့ဟဲ့တရားလေးတဏှာကြီးထိုင်နာတော့မှဘယ်ပြောင်းညာပြောင်းနဲ့ပြောင်းနေရရင်တော့ငါပါရမီနည်းသေးတယ်ကိုကိုကိုအသိဆုံးပဲသိသလားမသိဘူးလားသိပါတယ်ရှင်ဗျာအေးဒီဘုရားသာသနာတော်မှာငါသည်ယဟန္တာဘဝနဲ့ကြွတန်းဝင်ပြီးတော့ဘဝစသိမ့်မလားမသိဘူးလားဆိုတော့ကိုကိုကိုသိသလားမသိဘူးလားသိပါတယ်ရှင်ဗျာ အဲ့တော့ကိုကိုကိုအတိဆုံးဖြစ်တဲ့အတွက်ကြောင့်မို့လို့ပြေးလိုက်နိုင်ရင်တော့မိမယ်သို့တော်ဘုန်းကြီးပြောနေတာဟဲ့ပြေးမလိုက်နိုင်ဘူးဆိုရင်လည်းပဲတမနောက်ကစီတာမုံတန်တညာညာနဲ့လာအောင်မယ်သင်မောတစင်းထွက်လာအောင်မယ်အဲ့ဒီမတေးရဖောင်းတော့တဲ့ဘာဖောင်းတော့တဲ့လဲဒီမတေးရဖောင်းတော့ပါဗျာအဲ့ဒီအဲ့ဒီမတေးရဖောင်းတော့စိုက်တဲ့အခါကျတော့တို့ကတည်းရိတ်ခါတို့ပိုင်ပြီးတော့ဥကန်းကလိုက
ကောင်းမှုလားကံကောင်းပါလေဗျာကျိုးစားထားကြဒါနကောင်းမှုကျိုးစားထားသီလကောင်းမှုကျိုးစားထားဟုတ်လားတဲ့ဒါလေးလိုက်ဆိုကြည့်သမတရားစီကြည်တရားစီကြည်ယောသောတိယောသောတိမိဟိဘဝေတ္တံမိဟိဘဝေတ္တံတရားစီကြည်တရားစီကြည်ယောသောတိယောသောတိမိဟိဘဝေတ္တံမိဟိဘဝေတ္တံသီလေသနာ กิเลสตานะไปอยู่ทาไปอยู่ทาโดมะมะจานายโดมะมะจานายกิเลสตานะกิเลสตานะไปอยู่ทาไปอยู่ทาโดมะมะจานายโดมะมะจานายมะจาปิโตมะจาปิโตปัญญิโยปัญญิโยเทออญีเวมัยเทออญีเวมัยมะจาปิโต ปัญญิยอปัญญิยอเทออญีเวมัยเทออญีเวมัยตองสินผ่องนอตองสินผ่องนอล้วนเผจอล้วนเผจอโทหนอปั้นลุจังแกบีโทหนอปั้นลุจังแกบีตองสินผ่องนอตองสินผ่องนอล้วนเผจอล้วนเผจอโทหนอปั้นลุจังแกบีโทหนอปั้นลุจังแกบี ยงเสผ่องนี้ยงเสผ่องนี้เปอมีเปอมีโคสีไหนมาตินจามีโคสีไหนมาตินจามียงเสผ่องนี้ยงเสผ่องนี้เปอมีเปอมีโคสีไหนมาตินจามีโคสีไหนมาตินจามีเมตติผ่องนอเมตติผ่องนออติเมียอ อุโรกังกะสีโพยีอุโรกังกะสีโพยีเมตติผ่องนอเมตติผ่องนออะเตเมียอะเตเมียอุโรกังกะสีโพยีอุโรกังกะสีโพยีกะโรผ่องกะกะโรผ่องกะเยขาลายขาลาสุมาสาวมาดอจามีสุมาสาวมาดอจามีกะโรผ่องกะกะโรผ่องกะเยขาลา
ဒုက္ခလာသုမာသောမာဒေါကြမိသုမာသောမာဒေါကြမိတေမောဘဝတက်တက်ကာဘဝတက်တက်ဘေးတိုင်လက်မှတ်ကတော့ဆက်မှာပဲမှန်လားပါဗျာဆက်လားမရှိဘူးလားဆက်မှာပါဗျာအလကလိုက်လို့မရဘူးမှန်လားပါဗျာရတယ်လားမရပါဗျာလောကတော့မှာအလကလိုက်လို့မရဘူးဆိုရင်နိဗ္ဗာန်ကိုသွားခြင်းနေတဲ့ အနာဒီဘုသောဒီမှာပဲကမ္မနိဗ္ဗာန်ဒီဘုသောဟိုမှာပဲကံကိုသွားခြင်းနေတယ်ဒကာတော်မတွေဟိုမှာဘုရားအဆူဆူတဲ့ဖောင်တော်ကြီးတွေဆင်ပြီးတော့ခေါ်သွားတာပြပြပြနိဒါနလက်မှာပါသလားပါပါတယ်ဘုရားနေုံနေုံနေုံမတက်နေုံပေးသီလလက်မှာပြအောင်ပါပါတယ်ဘုရားနေုံခဏနေုံဘာဝနာလက်မှာပြအောင်နဲ့လက်မှာ၃ဆောင်နဲ့လက်မှာဘယ်နှဆောင်၃ဆောင်ပါဗျာအေးလက်မှာ၃ဆောင်ကို မလေးမူကြီးနဲ့တူတယ်ဖရာဆူဆူကစစ်တော်မူပြီးတော့လက်မဆုံရင်တော့နိဗ္ဗာန်ရွှေဘုံကိုလိုက်ခွင့်ရမယ်လက်မဆုံရင်နိဗ္ဗာန်ရွှေဘုံကိုလိုက်ခွင့်ရမှာပါဗျာဗာတဲ့လေနိဗ္ဗာန်ရွှေဘုံကိုလိုက်ခွင့်ရလက်မဆုံရင်နိဗ္ဗာန်ရွှေဘုံကိုလိုက်ခွင့်ရမယ်ဆိုတော့ဟိုမှာပွင့်တော်မူသားတဲ့ဖရာသုံးစုတို့ဘာဖြစ်လို့ပါမသွားတာတော့ဆိုဘေးတိုင်လက်မမဆုံလို့ပါဗျာပါမဆုံလို့လေလက
ตันตาชิไม่มะมะเนี่ยไล่มะละจีญาตันตาชิไม่มะมะเนี่ยไล่มะละจีญาใหญ่เต็มหมดเลี้ยงตามีเบิกเกียร์ซองตัวกาไล่ปลาตัวเมียถุยถุยอบูเรเวบ่อเด้อกาเล่มาแม่เมียโทโทมาญาชูกาอเนมากาเต็มบ่ฤอมิตาเนี่ย ไล่มาตัวจาณีเป้เจ้าอยู่เป้กงซ้องมาละป้องอ้องลุณีแก่ตะเลกูรอภิ่นตันตาบวยมาเปี้ยนเตยหาห้องนัวหมอต้องญาญแย่เจ้งสันลุ่มยอกจะยังต้องญาญแย่เจ้งสันลุ่มยอกจะยังนอกตะเซ่นเสยะตังโกละมะคันโจซ้องเนลี ဒီတဇင်မမိပါလည်းယံဒီတဇင်မမိပါလည်းယံတန်တာတွင်နေအောင်တော့လေလို့ရှိကရေတတ်တဲ့ဆရာတော်ကြီးတွေပညာရှိပုဂ္ဂိုလ်တွေကခဗျာနဲ့တမျိုးလင်္ကာနဲ့တပုံတေးတာနဲ့တသွဲဖွင့်လို့တရားတော်မတွေကိုအားပေးထားတာဘာလို့ထားတာလဲအားပေးထားတာပါဗျာအေးအာမငင်းနဲ့အာမငင်းနဲ့အရိမတရားများစွာဘုရားပွင့်လေအောင်မယ် အဲ့ဒီဖယံပွင့်တော်မူတဲ့ချိန်ကကာလမှာလိုက်နိုင်အောင်လို့ကုသိုလ်မြန်မြန်လုပ်ပါတဲ့ဗါတယ်လေဘေးသက်ရင်ကုသိုလ်မြန်မြန်လုပ်ရမှာပါဗျာအေးဒါကြောင့်မို့လို့ဖောင်တော်ကြီးတွေနဲ့တင်စားတာတန်တာရှေမိုက်မမနဲ့လိုက်မလားဂျင်ညာမြိုက်တင်မို့၄စင်းသားပြီဘယ်နဲ့စင်း၄စင်းပါဗျာဘေးကင်းရဆောင်သွားတာတဲ့ဩဘေနာဘေးတေဘေးတွေကင်းတဲ့နိဗ္ဗာန်ကိုဆောင်သွားတာ ဘေကင်ရဆောင်သွားလိုက်ပါသွားများထွေထွေအပူတွေဝေးပေါ်တကလက်မမဲ့များထိုးထိုးမှာတက္ကမကြီးလေဘုရားကြီးသင်္ဘောမှာမနေ့ဖြစ်ငါကြောင့်တော့ဖတ်စမ်းဒါနာသီလဘာဝနာလက်မှတ်တဲ့နော်လက်မမဲ့များထိုးထိုးမှာဈာရှုကအနေမကသင်္ဘောတွေအမိသားနဲ့လိုင်မသွားကြနေ เนาะစဉ်းစားကြည့်ดิคุณน่ะတော့ဘုန်းကြီးပြောခဲ့သလိုပဲအလွဲ၃လွဲတယ်ဘာတယ်လဲဘုန်းကြီးလဲအလွဲ၃လွဲပါဗျာတွေ့လွဲလွဲတာရဲ့တွေ့လွဲလွဲတာရဲ့မတွေ့လွဲလွဲတာရဲ့အလွဲပဲနဲ့လွဲလဲ၃လွဲပါဗျာအဲ့တော့ပွင့်တော်မူသွားတဲ့ဘုရားတွေမှာဘုန်းကြီးတို့ထင်တယ်တခါတခါကြာလို့ရှိရင်တွေ့တော့တွေ့မှာပဲဒါပေမဲ့လို့ဘုန်းကြီးတို့က ပိတိတိကတ္တတจิตတ္တသမားတွေအဲ့ဒီတော့ငါဖြစ်လိမ့်မယ်ထင်တယ်နော်မှန်ပါဗျာအခုလိုတာလိန်မာပြီးတော့လေဖရာတရားတွေနာပြီးတော့သူတော်ကောင်းတရားတွေအားထုတ်ပြီးတော့တရားဝဲကြီးတွေကျင့်မှန်ပြီးတော့နေတို့နိဗ္ဗာန်ပါသွားတာကြာပြီပေါ့မှန်ပါဗျာအဲ့ဒီဖရာတွေပွင့်တော်မူစဉ်ကာလကဒီဘုန်းကြီးလည်းပဲပိတိတိจิตကကဖရဲဖရာတော်ချုပ်လို့မရတဲ့တဲ့ပါလိမ့်မယ်နော်မှန်ပါဗျာ ဒီကြက်ကမိရတဲ့ကာရမတွေလည်းပဲပါလိမ့်မယ်ပိတိတိကတ္တတာ ပိတိတိจิตကကတွေပဲထင်တယ်
ดาจองโตจังเกราตะลาบะเบียโหล่ะบะยีตะเอมะมาเบียเกดาจองโหลโซซามาแมกินผ่องนี่ถั่วดอแมแมกินผ่องนี่ถั่วดอแมไล่มะลากั่วขยีเดไล่มะลากั่วขยีเดไล่ชิงชิงทุบปัญญาดอไล่ชิงชิงทุบปัญญาดอคู่ตะคาเดขอตั้วแมคู่ตะคาเดขอตั้วแม ตงบ่ยิกขากูบายทุโลตงบ่ยิกขากูบายทุโลเมียนๆตุ๊ดๆไล่สู่กวยเมียนๆตุ๊ดๆไล่สู่กวยตะติปะทันละมะมะเนตะติปะทันละมะมะเนชะยาตั้วบ่เปลี่ยนเส้นกวยชะยาตั้วบ่เปลี่ยนเส้นกวยตันโยสินนี่ต้วยนี่ยินภิญตันโยสินหนุยต้วยนี่ยินภิญเจียงแก่ มาแลสุลาเดจังแกมาแลสุลาเดดีเดคาล้วยอเปบงแท้ดีเดคาล้วยอเปบงแท้จะตวายิมะล้วยจะตวายิมะล้วยเอดาเจ้าเอดาเจ้ามีแต่ผ่องนี้อเมียนสิ มีแต่ผ่องนี้อเมียนสิขยีถั่วสู่กวยขยีถั่วสู่กวยแม่กินผ่องนี้ถั่วดอแม่แม่กินผ่องนี้ถั่วดอแม่ไล่มะละกวยขยีเดไล่มะละกวยขยีเดไล่ชิงชิงอุทุปัญญาดอไล่ชิงชิงอุทุปัญญาดอคู่ตะคาเดขอตั้วแม่คู่ตะคาเดขอตั้วแม่ ตงบ่ยิกขากูบายทุโลตงบ่ยิกขากูบายทุโลเมียนๆตุ๊ดๆไล่สู่กวยเมียนๆตุ๊ดๆไล่สู่กวยตะติปะทันละมะมะเนตะติปะทันละมะมะเนชะยาตั้วบ่เปลี่ยนเส้นกวยชะยาตั้วบ่เปลี่ยนเส้นกวยตันโยสินนี่ต้วยนี่ยินภิญตันโยสินหนุยต้วยนี่ยินภิญยังไง มาแลสุลาเดจังแกมาแลสุลาเดดีเดคาล้วยอเปบงแท้ดีเดคาล้วยอเปบงแท้จะตวายิมะล้วยจะตวายิมะล้วยเอดาเจ้าเอดาเจ้ามีแต่ผ่องนี้อเมียนสิมีแต่ผ่องนี้อเมียนสิขยีถั่วสู่กวยขยีถั่วสู่กวย เออพระยาสุสุขอรอมูตวาดาโตบาเพลโลปามตวาดาโตโซยิงละมักก็แลเมเดเดตันยอเซงก็แลจีเดเดละมักก็แลบาเพลเมบาเดพระยาตันยอเซงก็โอตันยอเซงก็แลจีบาเดตันยอเซงก็แลจีโตเบควานัยมะเลบะยิตัยเออผู้ยิงก็คณะคณะเตยาเดแท้ๆပြောเดอโพโลบวาโตบวะนิเวณีย่องนี่พี่เออตึก ตันโยเซนตวยมณีเนี่ยตันโยเซนตวยมณีเนี่ยดีอายุเอยสุดาตัตติยะอายุเอยสุดาปะยิตัยเตย้าภาวนาอลุ่นเนี่ยยิกตาโรบารุมาဝင်ပြီးတော့เตย้าบาญ่าอัธุเตนะမဟုတ်လားမှန်ပါဗျာปรมอายุเอยมากังก้องโลไม่เตยဘူးဒုတိယอายุเอยมาလဲกังก้องโลไม่เตยဘူးตัตติยะอายุเอยมาจ้ะတော့กามก้องနိုင်တော့သေဘူးသေတော့မှာမှန်ပါဗျာဟုတ်တယ်မဟုတ်လားမှန်ပါတယ်ဗျာဘရမอายุเอยกังก้องโลတချို့ဘရမอายุเอยအသက် 45เนี่ยเตบีล่ะไม่เตบีပါဗျာအသေးသေးဘူးဒါလည်းကံကောင်းတာပဲเนาะမှန်ပါပါဗျာဒုတိယရွယ်ရောက်လာမြန်အသက်50နဲ့เตบีလားမเตบีပါဗျာဒါလည်းစတုတ္ထရွယ်မှမရှိတော့ပဲနဲ့ဟုတ်မှန်ပါပါဗျာဟုတ်တယ်ဟုတ်လားမှန်ပါဗျာအဲ့တော့ကံကရှေ့ကိုကောင်းစီရာမရှိတော့ဘဝနေဝင်ကြီးနေကုန်းရောက်ပြီတော့မှာတော့ဘာလုပ်နေမလဲအိမ်မှာကုတ်ကပ်ပြီးတော့အမေတရားစကံတရားသွားတော့မသွားပါဘူးညီတို့သွားရင် ตาไล่ต้งเนี่ยดูเลยตาเนี่ยดูเลยตาไล่ต้งเนี่ยดูอะไรพะยะตาไล่ต้งสุดาตุนามาตั้วเนี่ยบะยิตัยตั้วเองตันโตตันซะดิบาลุเลยไผมาบะติปี้ดาเวแจกขมีมาตาไล่ต้งอควายีดิบูยีดิบะลောက်สิดิละไม่รู้จ้ะเออใช่บะเลยสวัดกัดต่อดาเวมีลีตัวตัวชื่ออ่ะจ้องตัวลวยลีเนี่ยตั้วเลยมีลีลาบาอู้พ้อพ้อจิพ้อพ้ออ่ะตันตันมามากิษาจิตัวลาบาอู้มีลีอ่ะพ้อพ้อก็ปัสสะไปมาบะหมုတ်จี้มาบะตาไล่ต้งนี่ตาไล่ต้งนี่มันละ
ိုက်တော့ဘာလို့နေမှမသိဘူး။ကို
ဘုရားသာနာတော်ကြီးနဲ့တွေ့တော့ကြွတမ်းမဝင်တော့လဲပဲပါရမီမျိုးစေးရအောင်အားထုတ်မယ်ဆိုတဲ့ဒီစိတ်ဓာတ်မျိုးဝင်ဖို့အရေးကြီးတယ်လို့ဒီမှာ ပြောနေတယ်ဘုရင်သာတည်းမှန်ပါဗျာတန်ရောစဉ်နေတွဲနေရင်ဖြင့်ကြံခဲ့မှလဲဆိုလာတယ်ဒီတခါလွဲအပေပုံထဲကြသွားရင်ဟုတ်ပါရဲ့မလွဲပါဘူးလိုက်ဘူးနောက်ကနေပြီးတော့အဲ့ကမရခုမှတရားလာတော့ဒါဆိုအထာကမသိသေးဘူးဟုတ်လားမှန်ပါဗျာအဲ့အဲ့နောက်ကလိုက်ရတယ်ဘုန်းကြီးကရှိရတယ်ဒီလိုဆိုရင်နောက်ကနေနောက်ကဘုန်းကြီးတံဘယ်လိုပြောတာတို့နောက်ကတော့ဒီလိုလိုက်ရတယ်ဘုရင်သာတည်းမှန်ပါဗျာ ဒီတခါလွဲပေပုံထဲကြာသွားရင်မလွဲအဲ့ဒါကြောင့်မိတဲ့ဖောင်ကြီးအမြန်စီခရင်ထွက်ဆိုဝဲဘုကိုခေါ်သားဖို့ကောင်းတယ်ဘုကိုမလိုက်နဲ့နဲ့တပည့်ခါညာကိုတန်ဖြူစရာလိုက်ခါကြတော့အိတ်လဲမငိုက်ဘူးဟုတ်တယ်မဟုတ်လားမှန်ပါဗျာတရားထဲမှာအယုံဆိုင်ပြီးတော့နားတော့ဘုန်းကြီးကတော့ဘုန်းကြီးချထားတဲ့မူဟာဒီမူပဲမရေးတိုင်းမှန်ပါဗျာပဲတိတ်ခွေနာနာဒီတိုင်းပဲဘုန်းကြီးကဗျာလေးတွေတိုင်မေး
ကိုယ်ကလည်းလေခုခေတ်ကလည်းလေကြုံးမယ်တခါတခါကြာလို့လို့ရှိရင်တရှင်းမမတိညာဖြစ်နေတာမှမသိနော်အဲ့တော့ဘုန်းကြီးကားမရှိတော့လေဓမ္မကတိကဓမ္မဘုန်းကြီးအမွဲဆုံးမှန်လားပါကားမရှိတော့တရားဟောတော့လို့ရှိရင် expert နေတယ်အဲ့ဒါတရှင်းနေပါလေဖွင့်တော့တော့တော့ဘုန်းကြီးခင်ကြီးတွေ့သွားတော့အဲ့ဒီ expert ကဘုံမှာကြားပါပြီတလို့ဆိုရင်နဲ့တော့ချင်နေပြီအဲ့ဒါဟိုတရှင်းကိုလေးတစ်ခုဖွင့်တရှင်ကကိုယ်မကြည့်တာများပါတယ်ဘုန်းကြီးကားပေါ်မှာများသွားပြီလေအိတ်တာများတယ်အဲ့လိုချင်းလေပထမလေးပါလေရွတ်ပေါ်သလိုနေတာအဲ့မှာတရှင်းကောင်းစင်လေးပေါ်လာတော့ဟောတရှင်းကောင်းစင်လေးကဘုန်းကြီးတိုင်နေညိုရင်ရွှေဘိုးကိုလွမ်းတယ်
ရှင်ဟာကောင်းနေတယ်အဲနားထောင်လိုက်အောင်မယ်ဆိုဒါလေးပေါ်လေးကားပေါ်မှာတက်ကြီးပေါ်ဖွင့်ထားတာဟုတ်မှန်လားပါဗျာထွက်လာတော့ပိယတရေဘောင်းမီကဒူးဘုံဘောင်းမီနဲ့ကြိုးတွေကထုတ်လို့တန်းလာနဲ့ကောင်းကြီးထွက်လာဟုတ်ဆိုမှဒီနေညွရင်ရှေဘိုးကိုလွမ်းတယ်ဆိုတဲ့သရှင်ကိုဆိုမှရန်ကြီးအောင်ကုန်းအောင်ခပါလို့ငါမြည်ရပြီးရွှေဘုဘေးရန်ငါပြိုးဤတန်းဆိုတာဟုတ်ပါဘူးဤတန်းဆိုတာပါဗျာနားထောင်လို့မကောင်းဘူးလားကောင်းပါတယ်ဗျာမြမတန်ရှင်သေးကိုမြမတန်နဲ့တန်ဒီတန်နဲ့တန်ကြနဲ့ဆိုတဲ့အခါနားထောင်လို့ကောင်းတော့ဘူးအဲ့ဒါခေါင်းရှင်ကြီးတတ်ထားတာမြမတန်ရှင်သေးထွက်လာတော့ပရိသတ်ရေအဲ့ဒီမောင်မီဒူးဘုံနဲ့ဒီကျိုးတွေတိုးတိုးတန်းတာနေကမြတ်မအနေကြီးတက်ပြီးတော့သပင်းတွေထောင်ပြီးတော့လေရန်ကြီးအောင်ကုန်းမခငါမြည်ရပြီးရှိဘုဘေးရန်ငါပြိုးရှင်ကြီးကိုမခငမ်းမိရပြစ်ဖြုတ်ဘေးရန်ကလည်းနေညွင့်ရွှေဖို့ကိုလွမ်းဒီသမုနဲ့တီဗီပြက်ပေါက်ချင်လာတာလေအန်စင်နေပြက်ကုန်ပြီဒုက္ခပဲသူဟာသူနားထောင်ကောင်းအောင်ဆိုရင်နားထောင်လို့ကောင်းတယ်ကောင်းလားမကောင်းလားမှန်ပါပါဗျာမဖြစ်ပြရဘူးဘုရင်တိုင်အဲ့ဒါကနေ့ကတော့ဗားတယ်ခေခေါ်ရီရောခေပေါ်ရီရောဗားရောပါရီရောပန့်နေရောဘာဒီမှလည်းကနေ့ကပေါ်နေတာအမျိုးမျိုးအ ਨੇ ကလိုက်ယူနေရတယ်သူတို့ခေခေါ်ဘုရင်တို့ဘုရင်တာတစ်ခါတခါသူတို့ပြောတဲ့ကားတွေကိုနားမလဲဘာတွေပြောနေမှလည်းမသိဘူးအဲ့ဒါသင်းဆိုနေတာမှမသိရံပြနေတာမှမသိဘာမှမသိဘူး
ตัวอะตัวอะจะลิ้นเลยสู้หน้าท้องโลกก้าวลงมาก้าวล่ะก็มาแล้วเพียอกูจีบ่ดีปะยะตะเนี่ยดีบุญนี่เนี่ยสิว่าไก่รอหน้าท้องโลกก้าวลงมาก้าวล่ะก็มาแล้วเพียตันยอสินี่ตั้วเนยินเพิ่นจังไงมาแล้วสู้ล่ะเด้ดีแต่คาล้วยอเป้บงแท้จะตั้วยินมาล้วยเอ้อล่ะเจ้ามีแต่ผ่องนี่อเมียนสิไขถั่วสู้กวนไอ้กุ่ยทุ่มเด้กุ่ยทุ่มสิที่ทุ่มเด้ไก่กันมีก็ ไอ้ดีรอบิยะตะดิเปล่าเจนน่ะก็ตบไปเปล่าเจนน่ะก็เตียสุสุป่วนหมู่ตัวละเลสุพญาล้นทาภิกขุตะสุพญาจันเนาะไอ้ดิตะสุพญาก็อริมิตติยะพญาเด้บาพญาเด้แลอริมิตติยะพญาบาเอออริมิตติยะมญสวามิยะจินโกรมยะเจ้าหยาโหพ่อนี่โหมญสวามิยะจินโกรมยะเป็นมาขอรอหมู่ร้องสอยิงอนาคตวินจังก็รอบิยะตะอัจเจเปล่าภิ อนาคตวินจังก็อัจเจเปล่าเบิกสะรู้สอยิงดิอนาคตวินจังเนี่ยมายีทาดากะอริมิตติยะพุทธวินอาจารย์หยาโกရှင်ตาริพุทธราหล่ยเอาท้าโลมญสวาพะยาขอรอหมู่ดีเนี่ยชอกท้าดากะရှင်ตาริพุทธราบรู้ชอกท้าดาเลยရှင်ตาริพุทธราบาพะยาเบมาตะดินตုံนี่โรงก็ขอรอหมู่ราโรงสอยิงกะปิโลบินิโจรายองเจ้า กับเป็นลูกเป็นนิจโรดายองเจ้ามาญาติสวาพญาจึงกรณ์ญาติตะเนตรงนี้เรามุสิงกาละพญาเยมิด้วยดอเด้ขอรมิพญาเยมิด้วยบะดูแลเอมิด้วยดอขอรมิจิตุตาพญาโกพญาไตเต็งงั้นหลุเดอะคังกะซะเด้เปคังกะซะเต็งงั้นหลุเดอะคังกะซะบะเด้พญาเต็งงั้นหลุเดอะคังกะซะเด้เด้เอริอะเรมิตติยะพุทธวินโก อนาคตวินจ้างมาปริยัติปาลีโหลเลยยีเดอัตถกะราแลทับพ่นเนี่ยตีกาแลสิอนาคตวินจ้างกะมูลากะปาลีเนี่ยยีท่าละบาดิปอกละกุโตโลจิเสร็จดิปอกละบาละเพียเอนาวซงดีบวชจตัมมวนยินเลยเวไอ้ดิพญาโกผู้บุโลโซบิ่ดอไอ้แท้มาตะคาละตะราเตยาดิผิดบ่บิ่ดอกุโตดิตดเต็ดบิ่ดอลุบบาละแต่จ่องเลยเวดิเนี่ยบุญญิกาดิอนาคตวินจ้างกะนี่ท้องโนบิ่ดอ เรื่องไม่ได้อาเจ้าอย่างผู้เจ้าจึงผิดไปเลยใครก็ก้าวมีมีเรื่องก็เดิมมีตาเราพยายามเต็งหันหลุมเลยสุดรอบมีได้ปลาลูกโดนส่วนยิ่งตามมามีที่บอกมามาใส่บาบูเดชช่วยโอจีดีเดมามีดีแท้เลยช่วยเดมาบาดีแท้เลยมีดีแท้บาดเลยพี่เอริมีดีแท้บิดเอริมีดีกูเลยไปเลยพยายามกูปูโซเรอันนี้เนี่ยช่วยมุ่งนี่เจ้าไหลดีเลยบาดเจ้าไหลเลยช่วยมุ่งนี่เจ้าบาดเลยพี่ช่วยมุ่งนี่เจ้าบิดไอเดมาวาเป็นกูใส่เลย ความเป็นคนใส่เด็กการจะเอริกันนี่พี่รู้วารีอะไรนั่นจะมาเต็มพี่รู้มีรู้ขอได้มีคนเต็งงานเช็ดเด็กเนาะมาแล้วเต็งงานเย็ดเด็กการจะเอริเต็งงานกูเป็นเต็งซาพี่รู้พี่ได้ช่วยโอจีเนี่ยใส่เด็กเต็งงานมูลช่วยเต็งงานเนี่ยเต็งงานเนี่ยเลยช่วยเต็งงานมาเพียเอริช่วยเต็งงานนี่กูมีรู้ขอได้มีดีพระเมียจุดเท่ามาเท่มีรู้เขาหนอบอกย้อนหลังพี่รู้มีสวาเพียกูลาหลุดเด็ก ไปดูลาลูเลยแม่สาวพี่เอาลาลูไปเลยพี่เอองั้นตาเราพี่เอาโกรธวิญญาณต้องเสวยว่าสวยพี่เลยเอ็ดันเต็งงั้นเดชโซเน่ไปยังได้ก็จะมีคนยันลาละเอ็ดันเต็งงั้นเดชโซงก็ร่ำมาแม่สาวพี่เอาลาลูละเอ็ดันนิจโรดายุ่งเจ้ามาเอ็ดันแม่สาวพี่เอาก็ตัดดอกจีมาเมรอจีคนยังกันเสมอเด็กคนใส่ผิวพี่ดอกยันลาเด็ดเต็งงั้นโจมยาเอาตั้งกากูลูกไข่เม ไม่ต้องลูกใครไม่ได้ตั้งอาโก้ลูกใครมาบ่เพียงาเพียงลูกมาขามเนี่ยตั้งอาโก้ลูกใครไม่ลูกมีสวาเพียงเอ็ดีลูกใส่ดอเรมาพี่บีดอตั้งเอเดินามาฮาบาลังตั้งเอเดียก็เรามีตั้งเอเดินเนี่ยเฮ้ยเสวะบุษย์ดอบวัยตามีก็เรามีเมรุจีก็เรามีตั้งเอตั้งอารมณ์ยาเดียบีดูไล่สัมมาตั้งเอเดินามาฮาบาลัง ตั้งอารมณ์ยิ้มมีดอลูเมโซยจูจิจูมีอาจียามเป็นตั้งกีตั้งอารมณ์ดิ้นนี่ลูดันนี่สีดอเอ็งเสวะงาพยากรเลยเป็นบุษย์ดอปุโสยาอยากเดินลูบุษย์ดอปุโสยาที่บวชตัดทิพย์ไปเลยเมลูเบลวะบุญน้อยชั่วสูเอาหลังดูพี่ดอมุตโตเบียนเชิงกุรอมยังกา อาวสากรุณาเจตเมตตาอาเจเมญจารอมุไลบาเปตติสาธุสาธุสาธุตังฆาโกหลุบาลุเมสวาปิยะเยกรณเม
ဒီမှာပါဗျာတန်ခါတာဒီမှာပါဗျာတန်ခါတာဒီမှာပါဗျာလို့တန်ခါကိုလှူတယ်အဲ့ဒီအချိန်မှာမြတ်စွာဘုရားရဲ့ကိုရမေအနာမရှိတာတန်ခါတော့အပါ80တန်ခါတော့ဘယ်လောက်လဲအပါ80ပါဗျာ80တော့တန်ခါတော်ဒီထဲမှာပြေးတတ်တယ်အဲ့ဒီသင်္ကန်းကိုထပြီးတော့အလှူခန္ဓာကအစိတယဟန်တဲ့ဘာယဟန်တဲ့လဲအစိတယဟန်ပါဗျာအဲ့တော့မိတွေးတော်ကိုရမေသင်္ကန်းလှူခန်းသည်ဥပတိပါဏာတပါဠိတော်ကြီးမှာဒက္ခိဏဝိ
အဲ့ဒီအာဇိတတိအရိမတေယအလောင်းနဲ့အဲ့ဒီအာဇိတတိဘာအလောင်းနဲ့လဲဒီမတေယအလောင်းအဲ့တော့တခြားတခြားသောတန်ဃာတို့တွေကထပြီးတော့အလူမခံဘဲနဲ့အဲ့ဒီအာဇိတယဟန်ထပြီးတော့အလူခံနေဆိုတဲ့အခါကျတော့တန်ဃာချင်းချင်းလက်တို့ပြီးတော့တိတူတိတူပြောကြတယ်ဟာဘလို့ ဆွမ်းဆာရှိတို့ဒီသင်္ခါဘုရားလူမဲ့သင်္ခါကြီးကိုသူအလူခံလာလေဘုရားကနေပြီးတော့တန်ဃာလူခိုင်းတာဟိုရှင်သာတိပုတ္တရာတို့ရှင်မောက္ကလန်တို့တော့ထအလူမခံမဲနဲ့ဒီကိုတော့ဘာလို့လူလက်ခံလာလဲလို့တန်ဃာတွေကတိတူတိတူပြောကြတော့မှမြတ်စွာဘုရားကအဲ့ဒီစကားကိုကြားလို့ခြေသာအာနန္ဒာတတတတဝိရုံလက်ကဝိရုံဘက်ကကုဝေတာလို့ခေါ်တဲ့နမင်းကြီး၄ပါးငါဘုရားကိုဆက်တထားတော့ကြောက်ညိုတပိတ်ကြီးငါဘုရားလက်တော
ဒီကိုယ်တော်တဲ့တခုကြီးလိုက်လက်ဒီကိုယ်တော်တဲ့တခုကြီးလိုက်လက်ဒီကိုယ်တော်ကဘယ်ဘုဘလို့ပုဂ္ဂိုလ်မျိုးလဲဘယ်လိုပုဂ္ဂိုလ်မျိုးလဲနောက်ကဘယ်လိုပုဂ္ဂိုလ်မျိုးဖြစ်လိမ့်မလဲဆိုတာကိုအဲ့ဒီမှာမေးတော့မှာမြတ်စွာဘုရားရှင်ကိုရောမြတ်ကိုရှင်သာရိပုတ္တရာမေးတာတဲ့မေးတော့မှာရှင်သာရိပုတ္တရာက ရှင်သာရိပုတ္တရာကမြတ်စွာဘုရားရှင်ကိုရောမြတ်ကိုရှင်သာရိပုတ္တရာမေးတာတဲ့ပေတော့မှာရှင်သာရိပုတ္တရာကရှင်သာရိပုတ္တရာကမြတ်စွာဘုရားကိုမေးတော့မှာဘုเจ้าပန်းတကယ်ဘုရားရှင်ကိုရောမြတ်ကရှင်သာရိပုတ္တရာအာဇိတယဟန်တိတဲ့တာမန်ပုဂ္ဂိုလ်မဟုတ်ဘူးအာနဲ့တူတော့ဆိုရင်ကောင်းငင်မှာတိမ်ဖုံးနေသောလနဲ့တူတယ်ပြီးတော့လွန်ခဲ့တဲ့တလလောက်ကတော့ငါဘေးတဲ့ကောင်းငင်မှာဟိုလငါပုတ်ဖမ
ပြာလောင်းဖြစ်တယ်နောက်တဲ့ကနမနေကပြာဖုံးနေသောမိခင်နဲ့တူတယ်ပြာဖုံးနေသောမိခင်နဲ့တူတယ်ဘာဖုံးနေပြာဖုံးနေသောမိခင်နဲ့တူပါလေဗျာပြာဖုံးနေသောမိခင်ကိုတောက်အောင်မှုတ်လိုက်လို့ရှိရင်မိခင်ရဲမသွားဘူးလားရဲသွားပါလေဗျာအဲ့ဒီပြာစင်သွားတာနဲ့အဲ့ဒီမိခင်ထားတောက်မှာပဲမှန်ပါဗျာဟုတ်တယ်တော့ဘုရားတိုင်းမှန်ပါဗျာနောက်တဲ့ကမြေမှုတ်တွေကနေသောဗရမညာနဲ့တူတယ် အကန့်နေတဲ့ဘာမြေမုတ်တွေကနေတဲ့ဗရမညာကဲကိုပေးတတ်တယ်အဲ့ဒီမြေမုတ်တွေကိုရေစေးချလိုက်ရင်ဗရမညာအယောင်မတောက်လာဘူးလားတောက်လာမှာပါဗျာအဲ့ဒါကြောင့်မလို့အဇိတယဟန်သည်တဲ့တမန်ပုဂ္ဂိုလ်မဟုတ်ဘူးတဲ့ဗဒ္ဒကဝါကြီးမှာနောက်ဆုံးပွင့်တော်မူမယ်အရိမတေယျာမြတ်စွာဘုရားလို့ ဘုန်းကြီးဘာသင်ရဲ့ဘုရားရှင်ကိုရောင်မြတ်ကအဲ့ဒီမှာအရိမတေယျာဘုဒ္ဓဝင်ကိုအကျယ်ဟောတယ်လို့ဘုရားတိုင်အနာဂတဝင်ကျမ်းမှာလာပါတယ်အဲ့တော့ဒီနေရာမှာကိုယ်လက်ချက်လေးတစ်ခုကဘာဖြစ်နေတုံးလို့ဆိုတဲ့အခါကျတော့အဇိတယဟန်သည်ဝဲတာလေးတွေလည်းပြောသွားမှာဘိနုပိတသဘောပေါက်မှာမှန်ပါပါအဲ့တော့အဇိတယဟန်သည်အနာဂတဝင်ကျမ်းမှာရေးထားတာကအဇာတတနဲ့ကင်စနဒေဝီတို့ရဲ့ ตารอลูกอนาคตวินจังก็ยีบาเดเอ้อน่ะก็บุญญีโลญมาตาตนาก็ฉารอยีฤาก
ဥစ္စာကိုအတက်တွက်ကြည့်တယ်ဘုရားတရားများစွာဘုရားသည်တပိလုံပြီးကိုကြွတော်မူတဲ့အချိန်ရေမိမိတရားမင်းကြီးရဲ့အတက်ရဲ့အစတတ္တရဲ့အတက်ရဲ့အချိလိုက်တဲ့အခါကြတော့အဲ့ဒီအချိန်မှာအစတတ္တတိလေးဘဝပဲရှိသေးတယ်အဲ့တော့အစိတတိအစတတ္တရဲ့အသားမဖြစ်နိုင်ပါဘူးတဲ့တခြားတခြားပုဂ္ဂိုလ်ရဲ့အသားတော့ဖြစ်နိုင်တယ် အဇာတတတိအဲ့ဒီအချိန်မှာခလေးအရွယ်ပဲရှိနေသေးတဲ့အတွက်ကြောင့်မို့လို့မြတ်စွာဘုရားဒီမိတွေးတော်ဂေါတမီသင်္ကန်းလှူတဲ့သင်္ကန်းအလှူခံတဲ့အချိန်မှာအဇာတတကအငယ်လေးပဲရှိသေးတယ်တဲ့။ဒါကြောင့်မို့လို့အဇာတတရဲ့အသားမဖြစ်နိုင်ပါဘူးဆိုတာကိုဘုန်းကြီးတို့အဲ့ဒီမှာဆရာတော်ကြီးများအသက်နဲ့ညှိပြထားတယ်။ဘာနဲ့ညှိပြထားလဲ။အသက်နဲ့ညှိပြထားတယ်။ကဲထားလိုက်တော့အဲ့ဒီတော့မြတ်စွာဘုရားရ
ဘုရားတဲ့ဘေးတိုက်ဘေဘဝလဲအတိတ်ဘဝပါဗျာအဲ့ဒါအတိတ်ဘဝကိုပြန်ပြောမယ်ဆိုလို့ရှိရင်ဘေဖရာကိုပြန်ပြောရမှာလို့ဆိုသုမတ္ထမြတ်စွာဘုရားပွင့်တော်မူစဉ်ကာလဟောဒီအာဇိဒယဟန်ဒီရမတိယဗုဒ္ဓဘုရားကိုနောက်မှပြောတာဘုရားတဲ့အတိတ်ဝတ္ထုကိုပြန်ပြောတယ်ဘာကိုပြန်ပြောလဲ သုမတ္တမြတ်စွာဘုရားပွင့်တော်မူစဉ်ကာလကွယ်တဲ့အာဇိဒယဟန်းကစัจ္ကြာမင်းဖြစ်ဖူးတယ်တဲ့ဘာဖြစ်ဖူးတယ်တဲ့စัจ္ကြာမင်းဖြစ်ဖူးပါတယ်ဗျာနာမည်ကဘဒုမမင်းကြီးတဲ့ဗာမင်းကြီးတဲ့လေဒုမမင်းကြီးပါဗျာဘဒုမစัจ္ကြာမင်းကြီးဖြစ်စဉ်ကာလကတဏိသောခါမှာသုမတ္တမြတ်စွာဘုရားကိုဘဒုမစัจ္ကြာမင်းသွားဖူးပါတယ်အဲ့ဒီအချိန်မှာဘဒုသုမတ္တမြတ်စွာဘုရားရှင်ကိုရောမြတ
ဒီကနေ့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 
ဘုရားဆက်ကြမင်းကြီးကလည်းကြွားသွားတဲ့အချိန်နဲ့အဲ့ဒီမှာတွားပြီးတော့တွေ့တဲ့အခါကျတော့ဘုရားဆက်ကြမင်းကြီးနဲ့တကွာဖုမင်ရသူအာလောကဘိသတ္တေဖယားစုပညာလေဘာစုပညာလေဘုရားစုပညာပါလေဘုရားဟိုရှင်းရှင်းပြောရင်ဖယားကိုအားကြလာတယ်ဘာကိုအားကြလာဘုရားအားကြပါလေဘုရား သူမတ္တမြတ်စွာဘုရားတကူမြတ်တိဟာပြတော်မူပုံကိုကြည်ပြီးတော့ငါလည်းဘုရားဖြစ်ရှင်လိုက်တာငါလည်းဘုရားဖြစ်ရှင်လိုက်တာနဲ့အဲ့ဒီလိုဘုရားဖြစ်ကိုအားကြလာတဲ့တဲ့ဘိသတ္တေဘုရားဖြစ်ကိုအားကြပြီးတော့ဘာလို့တို့ဆိုလို့ရှင်သူမတ္တမြတ်စွာဘုရားရှင်ကိုရောမြတ်တဲ့တကူကတန်ဃာတော်များစွာတဲ့နန်းတော်ကိုပြင်ပါတယ်ဘယ်ကိုပြင်တယ်လဲနန်းတော်ပြင်ပါတယ်ဗျာ နန္ဒဝုပိမိတော့ဘိသတ္တေအဲ့ဒီမှာဘိယခရာရှင်ပါလူတဲ့တဲ့ဒါရင်ဘယ်လားဆိုတော့မကသေးဘူးတဲ့သူမတ္တမြတ်စွာဘုရားရှင်ကိုရောမြတ်တဲ့တုံးမလို့အကျယ်ဆက်နေယူသနာရှိတယ်မောတိနိဗ္ဗာန်ကျောင်းတော်ကြီးဆောက်လို့လူတန်းတယ်ကျောင်းတော်ပါဝန်ကျင်အရဆယ်မျက်နှာမှာလဲဆယ်ယူသနာအတွင်းရှင်မိတိုင်းနေထုံးပြီးတော့ကျောင်းကိုရှင်မိနေလဲပူဇော်တယ် သူမတ္တမြတ်စွာဘုရားတည်တော်ဘုလိုမောတိနိဗ္ဗာန်ကြောင်းကြီးရောက်တဲ့အဲ့ဒီကြောင်းဘေးပတ်ပတ်လဲမှာဘုရားတည်စီမိတိုင်းနေထုံးပြီးတော့ပူဇော်တယ်အဲ့ဒါတွင်လားဆိုတော့မကသေးဘူးတဲ့ဘုရားမှုရှိတဲ့တန်ခါးတွေပင်ပြီးတော့ရှင်ဘုရားဘယေခရရလဲလှူတယ်အတ္တတိတဒါနာကြီးကြီးကျယ်ကျယ်အလူကြီးကိုခொနည်းရတိုင်းတိုင်းပေးလှူတယ်ဘယ်နည်းပေးလှူလဲခொနည်းရတိုင်းတိုင်းပါဘုရားခொနည်းရတိုင်းတိုင်းပေ
ဒီကောင်းမှုဟာတပင်ညုဒညာနဲ့တပင်ညုဒညာကြီးရဲ့ပြည့်စုံရရရရကြောင့်ထောက်ပံကောင်းသည် အမိဖြစ်ရပါသေးတယ်လို့ဣမံပတ္တနာယေရှုကအဂတိကောင်းစွာမှန်သွေတောင်းယူတော်မူလိုက်ပါပေသတည်းသာဓုသာဓုသာဓုဣဒတေတဘဝမှတ်လိုက်ပါတော့မင်းကြီးနာမည်ကဘဒုမစัจ္ဇမင်းဖယားကသုမထမြတ်စွာဘုရား
အဲ့ဒီဖယားလက်ထဲမှာဖယားဆုတောင်းတယ်ဘာဆုတောင်းလဲဖယားဆုတောင်းတယ်ဒါပေမဲ့ဖယားကဖြာထိတ်မပေးသေးဘူးတဲ့ဖယားဖြစ်လိမ့်မယ်လို့ဖြာထိတ်မပေးသေးဘူးအဲ့ဒီမှာဆုတောင်းရုံပဲရှိသေးတယ်ဒါတွေပေးတယ်ဖယားလက်ထဲသူကသူရောက်လာလိမ့်မယ်အဲ့ဒီကနေပရိသတ်တွေမနေလို့သင်လူပြည်နာမီဆုံးဆောင်သွားပြီးတော့ဟောဘုန်းကြီးတို့ ဖယားတဆူလောကမှာပွင့်များတယ်အဲ့ဒီဖယားရဲ့ဘွဲကမေတ္တရာဖယားတယ်ဗာဖယားတယ်လေမေတ္တရာဖယားပါဘုရားအေးသူဖယားဖြစ်တဲ့ကသူ့ဘွဲ့နဲ့အတူတူပဲဖယားချင်းဘွဲ့တူတာနော်မှန်ပါဗျာအဲ့ဒါမေတ္တရာများစွာဘုရားဆိုလောကတခါပွင့်များနေတဲ့ပွင့်တဲ့အချိန်မှာဟောဒီအရေမေတ္တရာဖယားအလောင်းအာဇိတယဟန်းဒီအဲ့ဒီဘဝမှာလည်းပဲပြည့်တယ်ဗြဟ္မဘာဝီလို့ခေါ်တဲ့စัจ စัจจံမင်းဘဝကဗြဟ္မဘာဝီအစัจจံမင်းလဲဗြဟ္မဘာဝီဗြဟ္မဘာဝီလို့အမိရတဲ့စัจจံမင်းကြီးလာဖြစ်ပါတယ်မေတ္တရာများစွာဘုရားရှင်ကိုရောမြတ်ဓမ္မသဘေတရားဝဲဝင်တွဲပြီးတော့ဗြဟ္မဘာဝီစัจจံမင်းကြီးတရားနာပါတယ်တရားနာကြပြီးတော့သရဘလဝပတနာစေတနာတွေထက်သန်တော့ အဲ့ဒီမှာပရိသတ်တွေဘာလို့တုံးဆိုရင်ယရနာခုနှစ်ပါးစီချဲထားတယ်မန္တတော်ကြီးဆောက်လို့တယ်တရားဟောတယ်မန္တပမန္တတယ်လည်းမန္တပရိသတ်များစွာဘုရားရှင်ကိုရောမြတ်တရားဟောမယ်ဆိုရင်အဲ့ဒီမန္တကြီးတို့မှဝင်ပြီးတော့တရားဟောတော်မူတဲ့အဲ့ဒီမန္တကြီးကဗြဟ္မဘာဝီလို့ခေါ်တဲ့စัจจံမင်းကြီးဆောက်လို့လူတန်းတဲ့မန္တတယ်ပရိသတ်ယရနာခုနှစ်ပါးစီချဲထားတယ် မန္တရဲ့အလယ်ကောင်မှာလည်းပဲပရိသတ်တည်းရတနာခုနှစ်ပါးစီချဲထားတဲ့ပလင်ကြီးလှူတန်းတယ်တဲ့ဘုရားတရင်သုံးဖို့ဘုရားတရင်သုံးဖို့ဗုဒ္ဓသနာပလင်ကြီးကိုလှူတန်းတဲ့မန္တပဝန်းကျင်မှာလည်းပဲပရိသတ်ငွေဦးကြီးရှင်လုံးရွှေဦးကြီးကရှင်လုံးဗရမယဦးကရှင်လုံးရွှေဦးငွေဦးဗရမယဦးတွေတန်းစီပြီးတော့ မေတ္တရာမြတ်စွာဘုရားရှင်ကိုရောမြတ်ကိုပူဇော်တယ်ပြိယခါမှာအဲ့ဒီမတ္တကြီးရေစဲချတဲ့နေမှာတဲ့ပြိယခရာရှင်ပါလူရန်တယ်ပြိယခရာဘယ်နှပါလဲရှင်ပါပါဗျာပြိယခရာရှင်ပါလူရန်ပြီးတော့အဲ့ဒီဘဝမှာလည်းပဲပြိသတ်တေသုတောင်းပါတယ်ဣဒံမေပုံညာဘောဓိညာနာတာပစ္စယဟောတုဣဒံမေပုံညာတပ္ပညုတညာနာတာပစ္စယဟောတု ဤကဲ့သို့မေတ္တရာမြတ်စွာဘုရားရှင်ကိုရောမြတ်ကိုယရနာမန္တကြီးနဲ့လူသားပူဇော်ရတဲ့ဤကုသိုလ်ကံသည်တပ္ပညုတညာကြီးကိုရရပါလို့ဤလို့တပ္ပညုတညာဆုတောင်းအဲ့ဒီဘဝကမနေလို့သေပရိသတ်တွေနတ်ပြည်တသွားပြန်တယ်လူပြည်နတ်ပြည်ဆုံးဆံသွားလာရင်လည်းဟောလောကသုံးပါးဖယားတဆူထပ်ပွင့်မြန်တယ်မုခုတ္တမြတ်စွာဘုရားတဲ့ ဘာဖရရလဲသုံးစုဖရရဘယ်နှစုသုံးစုပါဗျာသုံးမတ္တမြတ်စွာဘုရားပွင့်တော်မူစဉ်ကာလကလည်းဘဒုမှာစัจ္ဇံမင်းဖြစ်ဖူးတယ်မှန်ပါဗျာမေတ္တရာမြတ်စွာဘုရားပွင့်စဉ်ကာလမှာဗြဟ္မဘာဝီလို့ခေါ်တဲ့စัจ္ဇံမင်းဖြစ်ဖူးတယ်အခုထပ်ပွင့်မြန်ပြီဘေးသတ္တရေမုဟုတ္တမြတ်စွာဖရရတဲ့ အဲ့ဒီမုဟုတ္တမြတ်စွာဘုရားရှင်ကိုရောမြတ်ပွင့်တော်မူစဉ်ကာလမှာလည်းပဲလူပြည်ဆင်းလာပြီးတော့ပပဝန္တလို့ခေါ်တဲ့စัจ္ဇံမင်းကြီးဖြစ်တယ်တဲ့ပပဝန္တတဲ့အဲ့ဒီမေတ္တရာမြတ်စွာဘုရားအလောင်းတော်စัจ္ဇံမင်းဘဝရတာဘယ်နှဘဝသုံးဘဝသုံးဘဝရှိသွားပြီမှန်ပါဗျာဘယ်နှဘဝရှိသွားလဲသုံးဘဝရှိသွားပြီမုဟုတ္တမြတ်စွာဘုရားလက်ထက်စัจ္ဇံမင်းလည်းဖြစ် ကြာမင်းကြီးဖြစ်ပြီးတော့တို့တို့ပြောဆိုပေးတတ်တယ်ဖရာတရားတွေနာပြီးတော့တန်ဝေကညာနေကောင်းစွာဖြစ်ပြီးတော့ဒုက္ခသာနေရတဲ့မင်းစည်းစိမ်တွေကိုတတွေ့ကဲ့သို့ထွေးလိုက်တဲ့တတွေ့ကဲ့သို့အန်လိုက်တော့အန်ဘက်ကဲ့သို့ပြန်မကြည့်ခြင်းအောင်သက်စုံရုံရှာညင်းငွေပြီးတော့ထင်းနာနေဆွတ်ပြီးတော့ဖရာမြတ်စွာသာသနာတော်တွင်ကိုဝင်လာတယ်တဲ့သင်္ကန်းဝတ်ပြီး ဘာလို့ပြီးတဲ့လဲငါဝတ်ပါဘုရားအဲ့ဒီသင်္ကန်းဝတ်တဲ့ဘဝမှာသူ့ရဲ့ဘွဲကယရနကမထေတဲ့အရှင်ယရနကဘယ်သူတဲ့လဲအရှင်ယရနကမထေသူမြ
พยายามสวดตาตนะฤกขเวมิรปิตาเตยเอติมะเตยาฤเจญญังจุโกอาทุ่งไลตาตมะบะ18กูยะเดอะกูยะเลตมะบะ18กูยะเดทีบวะจะมาผะได้ยามาเนาะพยายามผะได้คันเนี่ยปู่กูฤาอย่าหันเย็นเลยผิดยามะยะเตยเย็นเลยผิดยามะตมะบะ18กูเลยเวยะยามะ ที่เองอ่ะยัดดิรู้ดิมะล่ะบะพะรู้ล่ะไม่รู้ล่ะรู้อ่ะบะพะครับพ่อบวชฤาบาเพิ่นรู้พะยาผิดเลยมั้ยรู้พะยาได้มาเปิดาโนส่วนไปได้ตมะบะไม่ยะรู้บะไม่ยะรู้ล่ะตมะบะไม่ยะรู้บะพะเอาตะคู่ยะเตยะหังบวชมะหุรู้ทีเป็นตัวแม่จีเนี่ยพ่อนี้รู้กูปะหนอหมู่ตัวเนี่ยโกรธมะเมียสวาพะยาบะได้เปิดาดีเป็นกระพะยะมะล่ะบะพะยะเลยดีเป็นกระพะยะบะพะ เออพ่อนี้รู้พะยาอะลองดองกะตุเมตายะเต้หมอกูล่ะมันล่ะบะพะยะเต้เวเนี่ยหมอกูล่ะหอบบะพะยะตมะบะ18ละยะท่าเด้เนาะมันล่ะบะพะยะเอ้ไอ้นี่ดออะเยจีนี่อะกุตมะเยรณกะมะเทบวะมาเอ้อตมะบะ18ยะเด้กะจ่อเอ้อไอ้อะทะตมะปัตติทุกขะ18โดผิดอะเรมะเตยะพะยาอะลองเยรณกะมะเทหาเวไต ไอ้นี่บวชมาดิฐานะบารมีเนี่ยบาปารมีเนี่ยแหละฐานะบารมีบาพะยาได้จังบ่งี้โหลพะยาอะลองดอตุเมตายะเตพะยาผิดเลยเมลุญาติญาติบวชมาโอ้พะยาผิดเยอู้ซงงาบาอะยินลงมาบ่รู้เตยาฤจีตะคาเรมะถะนั้นไปถ่ายมาล่ะโตมุอุบุฑฑีจีนี่ได้สอดมาล่ะชื่อๆพะยาเมีย พระญาณญาณบิณฑิโซยบาปารมีကိုအရင်အဆုံးဖြစ်တော့လို့ပြန်ကြည့်တဲ့အခါကျတော့ဝေစီနန္ဒောတရာတက်ခိန်ပထမံဒါနပါရမီ။အော်ဖရာဖြစ်လိမ့်မယ်လို့ဗျာဒိယပြီးဒါနပါရမီကိုအရင်ဖြစ်ရတယ်လေ။ဘာပါရမီတဲ့လဲ။ဒါနပါရမီပါဗျာ။အေးဒါနပါရမီကိုအရင်ဖြစ်ရတယ်လေ။ အဲ့ဒီမေတ္တရာဘုရားအလောင်းဖြစ်တဲ့ယတနာကမထေရလည်းပဲဒါနာပါရမီအရင်ဖြစ်ပါတယ်။ငါအသက်ကိုပင်စွန်ပြီးတော့လူမယ်ဇီဝိတဒါနာဘာဒနာတယ်လေ။ဇီဝိတဒါနာပါဗျာ။အသက်ကိုပင်စွန်ပြီးတော့လူမယ်ဘယ်သူများအသက်အလှူခံပါလိမ့်မလို့။အင်္ဂါကြီးငယ်တွေဖြတ်တော်ပြီးတော့လူမယ်။အသက်အစားထိုးမယ်လို့ရှိရင်အသက်လူမယ်။ကြောက်ကလူခြင်းလို့အစားထိုးမယ်လို့ရှိရင်ကြောက်ကလူမယ်။ เองก็ปริศาก็ขันธ์กูได้ชื่อเองก็จริงเลยเอ้อนี่ทุ่งหลุมเเต่งาโดนี่ไล่ไปแล้วเปล่าได้ရှင်เมียรู้อโลชื่อดาลูกานองบาพะยาทีนี้ตะเถนทั้งหมดตังกาโดนี่ก็ตะหลอกตองมาทานะปารมีโกโกเนตะเมงแก้กวยเป็นเนี่ยผิดจินดาได้ปู่กูอ่ะบะโลปู่กูမျိုးบาเลยอศีญยรณกะมะเทียบะโลปู่กูမျိုးบาเลยลูก อาศีญรณกะมะเทยะบวชขยีโกติจินในอาคาจ้ะรอมูอุฏฐามะสวาพะยาศีกุรณะเมียโกตั้วพี่รอช่องเตะบ้งรอจีตอมุตอมะสวาพะยาทีญรณกะมะเทหะบะลุปุคคโลမျိုးเลพะยาทานะปารมีโกทุ่ถะยออภิญญ์โนมุบาเรจะตารุเตเอดิยรณกะมะเทดิบัตตะกะวาญีมานองสงป่วนนอมุเมอะเรมะเตยะมะสวาพะยาผิดเตโล ပြာဒိတ်စကားကိုကောင်းစွာမှသွေမိန်ကြတော့မူလိုက်ပါပဲတည်းသာဓုသာဓုသာဓုအဲ့ဒီမူဟုတ်တာမြတ်စွာဘုရားရှင်ကိုရောမြတ်သာသနာတော်လက်ထက်မှမှဘေးသတ္တေအရိမတေယဘုရားအလောင်းယရဏကမတိတိပြာဒိတ်ရပါတယ် ပါရသွားလေ။ဗျာရပါဗျာ။ကဲအဲ့ဒီကနေမဏိလို့တေအထက်လူပြိနတ်ပြိဆုံးသာသွားလာရင်လေပွင့်မြာမီဘေးတတ္တေဖရာတစုဗျာမဒေဝဖရာတယ်။ဗာဖရာတယ်လေ။ဗျာမဒေဝဖရာပါဗျာ။ဗျာမဒေဝဖရာပွင့်တော်မူစဉ်ကာလမှာအတိဒေဝမင်းကြီးရဲ့မင်းမှုတန်းတဲ့ဒီဘဝကြတော့ရှင်မင်းမဖြစ်တော့ဘူးဘေးတဲ့အမတ်ကြီးလာဖြစ်နေတယ်။ ตุยะนามะกะตีติกุฏฐะอมัตเตบามัตเตละตีติกุฏฐะอมัตโลขอได้ตะบวะผิดเปียนเนี่ยไอ้นี่มาแล้วเป็นอัตถะเตสุฐานะทีละภาวนากุตุกามุริปิโลอาตุมณีโลเตตัตวะเปียนมีนัตปิลุภีนัตมีสงสันตวาลาจีนเนี่ยเบยตัตเตยตาธนาปะอคาตมยะมาทีละคราวพะยาเนี่ยไม่ตื่อรอบุเด้
ตาดานาบาคันตะเมยมาภิมะอิติโลกะเรยะติสยานี้เยตะเวลาภิรอผิดเด้เดยะติบวะบาบวะแลเอระกะตองเจมาปะยะตันตะเยเตยะณะลุงนี้จิตทุ้มภิรอเนบาเรยะติตะบวะผิดญาณเนเอริกะเนมะเนโลเตปะยะตันตะเยตินิมันตะมะสวาพะยาปွ่นอมูลาญาณเน ဒီနေ့မှာတရားစွာဘုရားရှင်ကိုရောမြတ်ပွင့်တော်မူစဉ်ကာလမှာနတ်မိကနေဆင်းလာပြီးတော့အိန္ဒပတ္တနဂိုပြီမှာဘုရားတည်သင်္ခါစကြမင်းနဲ့ဗာမင်းနဲ့လေသင်္ခါစကြမင်းပါဗျာသင်္ခါစကြမင်းနဲ့အရိမတိယဘုရားဟာဘေးတိုက်ဘုရားအလောင်းတော်တော်တော်ကံကောင်းတာပဲ ဘုရားတွေတွေ့ခဲ့ရတာမနေဘူးနော်မှန်ပါဗျာဘုရားတဆူတဆူတွေ့ဖို့လွယ်သလားလွယ်ပါဗျာဗုဒ္ဓဟောဝေကမ္ပတတေဟိဒုံလဘောဗုဒ္ဓဘုရားရှင်တို့ဆိုတာကမ္ပတတေဟိကမ္ပဏီသင်္ချေသင်္ချာလောမှာတော်လဲပဲဒုံလဘောတွေ့ဖို့ရလွန်တရားခဲရင်တယ်ဘုရားတဆူတဆူပွင့်ဖို့ကမလွယ်ဘူးအဲ့ဒီမေတ္တရာမြတ်စွာဘုရားအလောင်းတော်ကဘုရားတတေဖရာတွေတွေ့ခဲ့တာအဆူဆူတဲ့ 76သင်္ချေနေကဘာတသိန်းတို့ကာလကပွင့်တော်မူတဲ့မုခုတ္တမြတ်စွာဘုရားထံတော်မှာဗျာဒိတ်ရတဲ့ချိန်ကစပြီးတော့အပေလေးပါးမလမရောက်ဖဲနဲ့လူပြိနတ်ပြီးစုံသံသွားလာရင်းနဲ့ဘုန်းကြီးတို့ဂေါတမဘုရားရှင်ဂေါရမြတ်လက်ထက်တော်မှာအာဇိတယဟန်လာဖြစ်ပြန်တယ်ဘာယဟန်လာဖြစ်လဲအာဇိတယဟန်အမိဂေါရမမြတ်စွာဘုရားလည်းသူမဖူးလိုက်ရဘူးလား ကိုယ်လိုက်ရတယ်တဲ့အဇိတာယဟန်လာဖြစ်တယ်အဲ့တော့ရှင်သားတို့အဇိတာယဟန်သည်နောင်ငါဘုရားရှင်ကိုရောမြသာသနာတော်ကြီးကုန်းတဲ့အခါမှာလူတွေတတ်တန်းနေဆုံးပဲတဲ့ဗါးနေဆုံးပဲတတ်တန်းနေဆုံးပါဗျာအဲ့ဒီတော့ဒီနေရာမှာဘေးသတ္တေသာသနာကွယ်ပုံလေးပြောကြပါစို့ရဲ့ဘုန်းကြီးတို့များစွာဘုရားရှင်ကိုရောမြထားတော်မူခဲ့တဲ့သာသနာ၅တောင် သာသနာပါလို့လဲအားပါပါဗျာအဲ့ဒီသာသနာ၅တောင်ကဘေးသတ္တေတဖြည်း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 နဲ့သာနာတော်ကြီးကွယ်တဲ့နေရာမှာတေပရိယတ်ဒီကွယ်မဲတဲ့ဘာကွယ်မဲတဲ့ပရိယတ်ဒီကွယ်မှာပါဗျာပရိယတ်ဒီသာသနာကွယ်မဲပရိပတ်ဒီသာသနာကွယ်မဲပရိဝေဒသာသနာကွယ်မဲလိင်္ဂသာသနာကွယ်မဲဓာတုသာသနာကွယ်မဲသာသနာတိကွယ်နီးငါမျိုးနဲ့ကွယ်ရမယ် သာသနာကွယ်နည်းပဲနည်းအာနိပါဗျာပရိယတ်ဒီသာသနာကွယ်တယ်ဆိုတာပရိယတ်ဒီစာပေမသိကြတော့ဘူးတယ်ပရိယတ်ဒီစာသင်တိုက်တွေလည်းမရှိတော့ဘူးစာသင်တဲ့ကိုယ်တော်တွေလည်းမရှိတော့ဘူးအခုသာသနာတော်ကြီးရှိနေတော့စာသင်တိုက်တွေပရိယတ်ဒီစာသင်တိုက်တွေမရှိဘူးလားရှိပါဗျာအေးဒါသာသနာရှိနေလို့ သာသနာကွယ်သွားတဲ့အခါမှာဘုရားတန်တွေစာအံတန်လည်းမကြရတော့ဘူးတဲ့ပရိယတ်ဒီကွယ်ရင်လည်းပဲနမတ္တိဘေကစကွယ်မလို့ဆိုရင်ဘုရားရဲ့သာသနာတော်ပရိယတ်ဒီသာသနာကွယ်တဲ့နေရာမှာအဘိဓမ္မာကစကွယ်မယ်အဘိဓမ္မာမှလည်းပဲဘေကစကွယ်မလို့ဆိုရင်ပဋ္ဌာန်းကျန်ကစကွယ်မယ်ဘယ်ကျန်ကစကွယ်မယ်ပဋ္ဌာန်းပါဗျာပဋ္ဌာန်းတွေမရွတ်ကြတော့ဘူးတဲ့ပဋ္ဌာန်းရွတ်ပွဲတွေမရှိတော့ဘူးတ
ตั้งโกมะจังหาเราอูเด้ตะจองตาธนาတော့မကွဲခြင်းပဋ္ဌာနာနာယုတ်ပေးရတယ်သာသနာမကွဲခြင်းဘာနာနာယုတ်ပဋ္ဌာနာနာယုတ်ပေးရပါပဋ္ဌာနာနာယုတ်ပေးရတယ်အကျယ်မရရင်တော့အကျင်းဟိတုပစ္စယောအာရမဏပစ္စယောဒီပတိပစ္စယောရဟုတ်လားအပါပါဗျာနာနာယုတ်ပေးပရိဒိုင်သာသနာစကွင်အဲ့ဒီဟိတုပစ္စည်းကစကွင်မှာ ครับพะท่านมวยดิลงปะท่านนานายุกุ้ยมากูเลยยุปะท่านเตยตะเปิโลโอ้พญาตานาတော့မကွယ်ငင်ငါဖယားကိုပะท่านเนี่ยပူဇော်ရတာပะท่านစာအုပ်လေးတွေရှိတာပဲမရှိဘူးလားရှိပါတယ်ဗျာဟိုပะท่านတိတ်ခွေတွေဆရာတော်ကြီးတွေရွတ်တာကြည့်ပြီးတော့စာအုပ်ကလေးခြာပြီးတော့ไล่ပြီးတော့ကြည့်ပါဆိုပါအများရဲ့နောက်တော့ရသွားတာပဲမှန်ပါပါဗျာဒီလိုမဟုတ်လားမှန်ပါဗျာကိုယ်ရင်မကိုဖယားဆောင်ရှိမှာပะท่านစာအုပ်လေးခြာပြီးတော
ဘုရားရှင်ကိုပဋ္ဌာန်းနဲ့ပူဇော်မယ်လို့ဆိုပြီးတော့ဘုရားတိုင်ပဋ္ဌာန်းနာနာယုတ်ပါ
ပထမယောနေတဲ့ပုဂ္ဂိုလ်တွေပထမသင်နေတဲ့ပုဂ္ဂိုလ်တွေကအဲ့ဒါသာသနာမကွယ်အောင်စောက်ရှောက်နေတာသာသနာမကွယ်အောင်ပြုစုနေတာလို့မှတ်ပါအခုပထမကျမ်းကနေကွယ်ပြေးတိုက်တို့လို့ပြောတော့အဲ့မှာစာရီလည်းမသင်ကြတော့မတက်ကြတော့ပရိယတ်ဒီကွယ်စာသင်တိုက်ဒီပြောပြီးတဲ့အခါမှာပရိပတ်လို့ခေါ်တဲ့အကျင့်သာသနာကွယ်မယ်တိလသမာဓိပညာတိလတွေလည်းပဲမစောက်တည်တော့ဘူး တိလမရှိတော့ဘုန်းကြီးကြီးလည်းဘုန်းကြီးကတိလမရှိတော့ဘူးတန်ဃာတွေတိလတဲ့တန်ဃာတွေတိလမရှိတော့အကုန်လုံးတိလတွေပြဲတိလတွေပြဲတော့သမာဓိလည်းမရှိသမာဓိတော့မရှိတော့ဝိပဿနာပညာမဲ့ပညာဘုပညာမရှိသွားပြောင်းမညာဘုညာမရတော့ဘူးပရိဝေဒသာသနာကွယ်သွားပြန်ပြီအဲ့တော့ဒုက္ခကြီးဘာတွေဖြစ်လာတော့လို့ဆိုတော့ပရိယကောပရိပတ်ကောပရိဝေဒကော ရရဲ့သာသနာအဆုံးမကြီးကွယ်သွားပြီးတဲ့နောက်မှာဘေးသတ္တရဲ့ရာသီဥတုတွေဖောက်လာတယ်တဲ့ဘာတွေဖောက်လာတယ်လဲရာသီဥတုတွေဖောက်လာပါတယ်ဗျာရာသီဥတုတွေဖောက်လာတယ်ကောင်းကင်မှာဂျိုသွားဂျိုလာနက်ခတ်တာယာတွေလမ်းကြောင်းတွေပြောင်းကုန်တယ်တဲ့ဒီလာဒီဂျိုဒီသွားမှာမသွားဘူးဟိုလာဟိုဂျိုဟိုကနေဟိုပတ်ပြီးတော့လမ်းကြောင်းတွေအကုန်လွဲကုန်တယ်ရာသီဥတုတွေဖောက်လာရင် လူတွေအကျင့်ပြည့်ရင်ရာသီဥတုတွေဖောက်တယ်ရာသီဥတုတွေဖောက်လာပြီဆိုရင်ကောင်းကင်မှာနက်ခတ်တဲ့ဂျိုးတွေလမ်းကြောင်းတွေအကုန်လုံးအဲ့ဒါတွေပြောင်းတခုနဲ့တခုနဲ့ပြည့်တယ်အမိပြုတ်နေတယ်ကောင်းကင်ကဂျိုသွားဂျိုလာနက်ခတ်တရားတွေအကုန်လုံးလမ်းကြောင်းတွေလွဲကုန်လို့ရာသီဥတုတွေဖောက်ရာသီဥတုဖောက်လို့ဆိုရှင်ကောက်ပဲတိနာနေစိုက်လို့မရသူတို့တွေဖြစ်ကုန်လာတယ်နော်မှန်ပါဗျာအဲ့တော့တို့တို့
ตัวเนี่ยสุรเจ้ามาแล้วเว้ยอลุดันแล้วล่ะไม่ลงไหนเนาะอูตางาไปมิรสอนแล้วไม่กัดไหนเนาะตัวอะตัวมันได้ชาวผู้ซาตองเนี่ยก็เออพ่อจีตะยันตางาเนี่ยก็ไอ้เฉยมาตีละนี่ก็อกลงเป็ดกงมีบ่มาแล้วไม่สิจาติอุรุนี่ก็แล้วผ่องเปี่ยวโอ้ไอ้เฉยนี่อ่ะตลอดสิ้นญิบ่กองในเฉยนี้เว้ยตาเอ้เออตะการมานี่ก็แล้วจ้องซ้อนน่ะไม่รู้တော့แกเด่นတော့ไม่รู้แล้วนี่งางางาอะจ้องฉันเลยกวนเนี่ยงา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 แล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 ไส้ซ้าเ
ทอมบี้บีลาทอมบี้บายบีอะเดกาจีเลตุนวังคณะงาเลยตามมาเปียตามมาจูซากูรอนวายะทอนนงแท้ๆเนี่ยอยู่ลาพี่รอไอ้ผู้นี้บาลุแล้วจ้องวนเนี่ยมาชื่อเลยมีกูตุ๊กตุ๊กแท้ๆอ่ะตุ๊กแท้ๆอ่ะปอกาวุฒาละเอกดีขอเลยดายีก็เลยตะคาละตอจานีปยอกจาปัดเตยะเปียตอจานีปยอกจาปัดเตยะชุบมาเลยกว่าเอกดีนี่โชบพี่รอพี่เนี่ยชุบบ่ปิดเตยเนี่ยเปกบ่ปิดเตยเนี่ยชุบบ่ปิดเตยไล่ไปเลยครับ ชมบ่ปิดเนี่ยออกกะวัฏฏะเต็มไหมขอได้มั้ยล่ะมาครับพี่อ่ะที่เต็มไหมก็เลยคณะๆเล่ยะกะบ้าจุเนี่ยตกอ่ะเนี่ยฮะอะลูกก็เลยชุบตาตะบี้เลยไอ้น่ะเต็มไหมเลยชุบด้วยไอ้อวดนี่ก้าวเวทชมบ่ปิดติชมบ่ปิดติพี่แล้วเต็งงาก็วัฏฏะล่ะสรว่าตันย้อเต็งอ่ะสิรอโหชื่อเทพบาวุเลยงาชื่อดาเลยกลงชุบไปไล่โหลเลยเว้ยเออแล้วก็มาลาได้อ่ะ ဒီညခန္ဓာအောင်လေးတခုခုတော့လှုပ်ထားပါရမယ်ဆိုပြီးတော့အဲ့ဒီဧကတိလေးကလက်ညှိုးလောက်ရှိတဲ့သင်္ကန်းစားလေးကကြီးလေးနဲ့ကိုက်တင်းမိုင်းနဲ့ကလက်တန်းလောက်ရှိတဲ့သင်္ကန်းစားလေးကကြီးလေးနဲ့ကိုက်ပြီးတော့ဧကတိလေးကိုလက်ညှိုးလောက်ရှိတဲ့သင်္ကန်းလေးလိတ်ပြီးတော့နားကြားနဲ့ထိုးထားတယ်သင်္ကန်းကကိုက်ထုတ်ထားတဲ့သင်္ကန်းစားလေးတွေကလက်ကဝလေးမှာခြိထားတယ်ဒါသာသနာမကုန်သေးဘူးတဲ့ငါ
ဟာနွားနောက်လိုက်ရပြန်ဘောဘေးတိုင်သူ့နွားမှမဟုတ်ဘဲနဲ့သူသွားငါရတဲ့နွားဆိုတော့နွားကသူ့ရင်သူပြန်တာပေါ့အဲ့ဒါတခါတဲ့နွားပြောက်လို့လိုက်ဆိုင်လိုက်ဆိုင်ရနေပြီးတော့အဲ့ဒါခါတဲ့လက်ထဲမှာခြိထားတဲ့သင်္ကန်းဘယ်နှပြုတ်ကြမှာမသိဘူးနားထဲမှာညှက်ထားတဲ့သင်္ကန်းလိတ်ဘယ်နှပြုတ်ကြမှာမသိတော့ဘူးဆိုရင်တော့အဲ့ဒီအချိန်ကအဲ့ဒါလိန်ခသာသနာကွယ်သွားပြီ အာသနာကွယ်သွားတယ်သင်္ကန်းသာသနာကွယ်ပါဗျာ။ဟိုချုံမတင်ထားတဲ့သင်္ကန်းတွေကလည်းလေတိုက်ပြီးတော့ဘယ်လွင့်ပြီးတော့ဘယ်ရောက်လို့ရောက်မှမသိတော့ဘူး။သင်္ကန်းရောင်ကုန်မမြင်ရတော့ဘူး။ဘာရောက်ကုန်မမြင်ရတော့ဘူးလဲ။အဲ့ဒီသင်္ကန်းမပြောက်ခင်အချိန်လေးပေါ့။လက်ကောက်ဝတ်မှာသင်္ကန်းလေးခြိထားတယ်။နားထဲမှာသူ့မို့လက်ဘင်းထဲမှာသင်္ကန်းစားလေးဆွဲထားတဲ့အချိန်။ဒကာကြီးကအိမ်မှာကြ
โอ้เจ้าก็พ่อนี่สิแล้วงาซ้อยมาบ่ว่าน่ะจาพี่งาซ้อยตบโอ้แม่สุบิแล้วไอ้ดาบี้ได้จัดตาเล่นะพะหลอกควกกะเล่เนี่ยแท้พี่แล้วเจ้าลาพี่แล้วบี้ได้พ่อนี่ก็จัดตาให้ลาหลู่ดาบาลาหลู่ดาแหละจัดตาให้ลาหลู่บาเลยเผียจ้องหมอจิไล่โดแล้วแต่กะมาอ๋อคลีบะแค่ดีอ๋อบาดีอ๋อชุเสร็จดีคาลูก จีนิวซีอาร์ดคว้ามาไม่ใช่หรอกใช่ดีละใช่ครับพี่เอาก็เลยบอกว่าอยู่บนโลกว่าเป็นวันที่ตุลนี้ทุกตัวเป็นยังไงน่าเรื่องมันเต็งงานเลยใช่ดีเลยประมาณเต็งงานใช่ดีเลยน่าเรื่องมันเต็งงานใช่ป่ะพี่เต็งงานจีจีลันเต็งเต็งเลยละเต็งเต็งเลยป่ะพี่โอ้เอริเชยมาเป็นยังไงต่างงานของอายุพี่บีโร่ปกุอันนี้เนี่ยจีโนจีนิวซีอาร์ไม่ใช่หรอกใช่ดีละใช่ครับพี่ทุกตัวเต็งงานมาเปลี่ยนตีเนี่ยด้วยจะเอาม
ဒီနေ့ခေတ်ဖွေးလို့ကာရမတွေဘုန်းကြီးကအတက်ဆရာကောင်းတာကဘာလို့ဆိုတော့သူတင်ငန်းရောက်ပြောက်ပြီလား ပြောက်သေးပါဗျာသာသနာကွဲပြီလားမကွဲသေးပါဗျာပရိယတ်တိသာသနာကောမရှိဘူးလားရှိပါတယ်ဗျာပရိပတ်တိလို့ခေါ်တဲ့ရိပ်သားတွေကမဏ္ဍတိုက်တွေကောမရှိဘူးလားရှိပါတယ်ဗျာအဲ့ဒီထဲမှာတရားတွေနှလုံးကျင့်သုံးအထုတ်ပြီးတော့နေတဲ့ယောဂီတွေသောတာပန်ဖြစ်နေတဲ့ပုဂ္ဂိုလ်တွေလည်းရှိရင်ရှိမယ်မှန်ပါဗျာဘုရားမရေတိုင်မှန်ပါတယ်ဗျာတခါတခါဖြစ်နေတဲ့ပုဂ္ဂိုလ်တွေလည်းရှိရင်ရှိမယ်ဆိုတ
ဘုရားရဲ့ဓာတ်တော်တွေဆန်တော်တွေတွားတော်တွေအနော်တွေဆွဲတော်တွေတိုက်တိရလို့ဘာလို့မလဲမရှိဘူးလားရှိပါတယ်ဗျာအေးအဲ့ဒီဘုရားတွေကို မလို့ဟောတာကလည်းခေါင်းနေလေဘုရားဘူးမလာတော့ဘူးလေမလာပါဗျာသူကသူတော်မနေ့ရှာဖွေစားနေတာဘုရားဘူးကလာနိုင်မှာတော့မလားလာနိုင်တော့ပါဗျာမလာနိုင်တော့ဘူးမလာနိုင်တော့ပါဖြစ်လေအဲ့ဒီဘုရားဘူးတွေမလာတော့ဘာဖြစ်အဲ့ဘုရားတွေအကုန်ပြက်စီးတယ်ရွှေလည်းမကနိုင်တော့ဘူးရှင်မီးလည်းမထွက်နိုင်တော့ဘူးပန်းလည်းမပူဇော်နိုင်တော့ဘူးဘုရားတွေကလည်းအကုန်လုံးတော်တွေတောင်းနေထဲမှာတခါလေးဖြစ်လို့ဖြစ်ပြိုတဲ
ဒီလေးတလုံးရေလေးတစ်ခွက်မှာအဲ့ဒီစေတီတွေကိုလှလှူပေါ်မရတော့ဘူးဆိုတော့နေကြလို့ရှိရင်တော့အောက်မြောက်ထဲမှာမြုပ်ထားတဲ့ဌာပနာတိုက်ထဲမှာထည့်ထားတဲ့ဓာတ်တော်တွေဆန်တော်တွေအာနော်တွေသွားတော်တွေဆွဲတော်တွေအကုန်လုံးဘာမှရှိရှိစကြဝဠာအနန္တကိုပြနေတော့သွားတော်ဆွဲတော်အာနော်အကုန်လုံးဟာဘုရားတိုင်အဲ့ဒီဌာပနာတိုက်တွေကိုဖောက်ထွက်လာပြီးတော့ ဘောရိပင်ကြီးမှာသွားစုမယ်တဲ့ဘုမာသွားစုမယ်တဲ့ဘောရိပင်မှာသွားစုမှာပါဗျာအဲအိန္ဒိယအိန္ဒိယအခုဗုဒ္ဓခရယာခေါ်တဲ့အဲ့ဒီဘောရိပင်ကြီးမှာအဲ့ဒါအကုန်လုံးဆန်တော်တွေအန်တော်တွေသွားတော်တွေဆွေတော်တွေအကုန်လုံးသွားစုပြီးတော့အဲ့ဒီမှာနေမိတာတဲ့ဖယားရုပ်တော်ကြီးပြန်ပေါ်မယ်တဲ့ဘာတော်ကသွားတော်နေရာပြန်လာမယ်ဆွေတော်ကဆွေတော်နေရာမှာဆန်တော်ကဆန်တော်နေရာမှာရုပ်ပွားတော်ကြီ
ပြာမုံလေးတော်မှာမကြံပဲနဲ့တိန်းသွားတဲ့နေ့ကိုတော့ဓာတုပရိနိဗ္ဗာန်စံတဲ့နေ့ပရိနိဗ္ဗာန်စံတဲ့နေ့ဓာတုပရိနိဗ္ဗာန်စံတဲ့နေ့ပါဗျာတဏိပြောရင်ဓာတုသာသနာကွယ်တဲ့နေ့ဘာသာသနာကွယ်တဲ့နေ့ဓာတုသာသနာကွယ်တဲ့နေ့အဲဒီလိုဓာတုသာသနာတော်ကြီးလဲကွယ်သာသနာအလုံးပြောင်းသွားပြီဆိုရင်ဘုရားတရားလောကအမောင်းဖုံးသွားပြီ လောကကြီးအမောင်းနေဖုံးသွားတဲ့အတွက်ကြောင့်မလောကလူသားအလုံးတို့ရဲ့ကုသိုလ်မှာအကုသိုလ်မှာလည်းမတိတော်ဘူးတဲ့မတိတော်တော့လှုပ်ရှင်သားတွေလှုပ်ကြသူတန်ငါတတူတူပြည့်ကြပါသူပြည့်တဲ့အဲ့တော့ဘာဖြစ်တော့တတန်းနေဆုတ်လာတယ်တဲ့ဘာတွေဆုတ်လာတယ်လဲတတန်းနေဆုတ်လာပါတယ်ဗျာတတန်းနေဆုတ်လာတာဘယ်တိအောင်ဆုတ်သားမလို့ဆိုရင်ဆယ်နှစ်တန်းကိုရောက်သွားမယ်ဘယ်တန်းကိုရောက်သွားမယ်ဆယ်နှစ်တန်
အခုဘယ်လောက်လဲ 59 တန်းမှာဗျာ 59 တန်းကနေဆုံးအသက်50ဆက်ဟာအသက်80ဆုံးပဲဟုတ်အသက်80ဟာအသက်80ဆုံးပဲတကြီးပူဇော်ပဲလှုပ်ချင်လို့တကြီးပူဇော်ပဲလှုပ်ချင်လို့ဟေးတို့ရွာတဲ့အဖိုးဘွားအသက်ကြီးဆုံးပုဂ္ဂိုလ်ဆိုင်ရင်လောက်ကောက်ပါဆိုအသက်80ဟာအသက်80ဆုံးပဲ
အဲ့ဒီကနေဆုတ်သွားလိုက်တဲ့တတ္တံဘယင်တိုင်ဆယ်နှစ်တန်းရောက်သွားမယ်အသက်အရှိဆုံးကဆယ်နှစ်ပဲတဲ့အသက်အရှိဆုံးကပါတယ်လေဆယ်နှစ်ပါဗျာယာယိမေတ္တမနုဿန္တဒတဝတ္တယုဂဗုဒ္ဓဘဝေတ္တံတိဒါသာဝတ္တယုဂေတုဘိခဝေမနုဿေတုပင်စဝတ္တိကကုမာရိကအလံပတေယဘဝေတ္တံတိစကဝတိသုတ္တမများစွာဗျာကဆယ်နှစ်တန်းကိုခေါ်ထားပြီးသား အဲ့နှစ်တန်းခေရောက်လို့ရှိရင်၅နှစ်သမီး၅နှစ်သားအိမ်အောင်ပြုကြမယ်တဲ့အဲ့နှစ်သမီး၅နှစ်သားပါတယ်လေအိမ်အောင်ပြုကြမှာပါဗျာဒီအခုခေတ်တော့သွားမကြည့်နဲ့လေဟုတ်လားဟုတ်ပါဘူးကိုယ်89ငါးနှစ်တန်းကိုမှန်ပါဗျာရှယ်နေတန်းရောက်တဲ့အခါမှာယံအိမေတ္တမနုဿန္တဒါတဝတ္တယုဂဗုဒ္ဓဘဝေတ္တံတိဒါတဝတ္တယုဂေသူဘိခဝေမနုသေသူပင်စဝတ္တိကကုမာရိကအလံပတေယဘဝေတ္တံတိ အဲ့ဒီဆယ်နှစ်တန်းရောက်ရင်ဘယ်ရည်သက်တည်းလူတွေမစားရတဲ့အစားအစာတွေလည်းပဲမြတ်စွာဘုရားကအဲ့ဒီဆက်ကဝတိသုတ္တံမှာဟောတတ်တာရှိပါတယ်အတဝတ္တယုဂေသူဘိခဝေမနုသေသူအိမာနိရာသာနိအန္တရဒာယေတံတိတပိနဝနိတံတေလံမဒုဖာနိတံလောနံဆယ်နှစ်တန်းရောက်ရင်ထောပတ်လုံးဝမရှိတော့ဘူး ชี้เด้ปยาเยเด้ซ่าเด้อันนี้ตั้งกันหลูเด้ซ่าไม่ซ่าหรอกชี้ไม่ตุ่ยหรอกท้อบ่ไม่ตุ่ยหรอกปยาเยไม่ตุ่ยหรอกตินแล้ไม่ตุ่ยหรอกทีนี้แกซ่าแล้สิดีเด้ไม่ชี้หูล่ะชี้บ่ครับชี้ย่อชี้บ่ครับปยาเยก็ไม่ชี้หูล่ะชี้บ่ครับเอ๊ะสันนิดตั้งจักรุษิยตั้วบิปยาเยเด้ไอ้อะยาตาดิอารมณ์เปี่ยวตั้วบิเด้ไอ้ห่านี่ไม่ซ่าหรอกกูไอ้คิดกันหลู အဲ့ဒီတော့တို့တို့ပြောလိုက်ကြပါသောဘေးရတ္တတွေဆယ်နှစ်တန်းခေရောက်တဲ့အခါမှာအဲ့ဒီဆယ်နှစ်တန်းကနေလူတွေဟာအရိုက်တွေကလည်းကြားလိုက်ကြတာမပြောနဲ့တဲ့ဘာတွေဖြစ်လာကြတော့လို့ဆိုတော့ရောဂန္တရကတ္တိစိုက်တယ်ဒုဗိကန္တရငမ်းမောက်ခေါမတဲ့ဘေးတွေစိုက်တယ်နောက်တဲ့ကတတ္တန္တရကတ္တလက်နဲ့ဘေးတဲ့ဘာဘေးတဲ့လဲ လက်နဲ့ဘေးဆိုက်ခံနေကြတဲ့ခါကျတော့ဘေးတည်းရဲ့အဲ့ဒီမှာစတဲ့တော့ဘာပြောတာလို့ဆိုအနာဂတဝင်ကြားမှာကတော့ကောင်းကင်ကနေပြီးတော့အဲ့ဒါနတ်သားတပါးပေါ်လေစတဲ့ဝိသေကြုံနတ်သားလို့ခေါ်တယ်ဝိသေကြုံနတ်သားကအဲ့ဒါလာပြီးတော့လောကထဲမှာအော်ပြောတယ်တဲ့အဲ့ဒီကနေနောက်9ရက်မြောက်တဲ့နေ့ကျရင်တတ္တန္တရကကြီးဆိုင်လိုက်မယ်တတ္တန္တရဆိုတာလက်နဲ့ဘေးဘာဘေးတဲ့လဲ ကိုလိုက်ကြပါစို့ဒေါသတွေလောဘတွေတိတ်ထွန်းကနေတဲ့ချိန်မှာပေါ့လေအမေလည်းအမေမသိတော့အဖေလည်းအဖေမသိတော့အမေကိုလေငါဓာတ်နဲ့ထိုးသားချင်လိုက်တာလို့အဲ့ဒီလိုပြောလိုက်တာနဲ့အဲ့ဒီလူရဲ့လက်ထဲကိုဓာတ်ရောက်လာတယ်တဲ့ဆယ်နှစ်ပဲဓာတ်ကဓာတ်ရှာနေတယ်မလို့အဲ့ဒီဓာတ်နဲ့အမေထိုးသားတာဒီလူကငါတခါတည်းလှန်နဲ့ထိုးသားချင်လိုက်တာဆိုရင်အဲ့ဒါလှန်ရောက်လာတာအလိုလိုကိုရောက်လာတယ
ကျွန်တော်တို့ကလည်းလက်နဲ့ဆန်းနေပေါ်လာပြီးတော့အလုံးဆန်းပြတဲ့လက်နဲ့တည်တယ်အဲ့ဒါတရားနဲ့တရားအရဟံတရားပြကြတယ်အဲ့ဒါလို့ဖြစ်ကြလိမ့်မယ်နော်ဖြစ်ကြလိမ့်မယ်နော်ရှောင်းရဟာရှားကြဟာပုံညာဟာရှောင်းကြဟာပုံညာဟာနဲ့လာအော်ပြောတယ်လေအဲ့ဒါကိုအတိညာရှိတဲ့လူတွေကဟာမဖြစ်တော့ဘူးနှပ်ပြောတယ်စကားမှန်တယ်ကဲတို့တိုးတဲ့တောင်နဲ့သွားပုံညာဆို ဆိုပြီးတော့အဲ့ဒါခொနရဲ့စာထမင်းလေးတွေရိတ်ခါတုပ်လေးတွေယူပြီးတော့တိုးတဲ့သွားပုံနဲ့တယောက်နဲ့တယောက်နဲ့အတွေ့မခံဘူးတွေ့ရင်ဒေါသဖြစ်ပြီးတတ်မှာအဲ့ဒါတိုးတဲ့ဝင်သွားတာပြေးတယ်လူလေးငါ60တရားလောက်ရှိမှထားလိုက်ကြပါဆိုပြောတယ်မှာကြံခဲ့တာကအများကြီးအဲ့ဒါခொနရဲ့ပြေးတဲ့နေ့ကျတော့သူတို့လည်းထွက်လဲထွက်လာတော့လူတွေအကုန်လုံးအတုံးတဲ့အသားတွေတခါတည်းဟာပူတို့လူဘတ်ထွက်ခေါပြတ
panari bada ganyi te chau siya kao na ve. Eri lure ji vido dakane anabu ni di tuya de pukso ni na ni na di kaupya ni di lepya ni di ji vido. Utore ga tula de lure ga tawe ga nyam shi te de. Panari bada ganyi ya te chau siya kao ma la so vido. Eri panari bada kango to di ne ga sa vido lo nye au sao ni ya do. Tumya adem tatang.
alo kritis asu miro beda de panadi pada kanyi panadi pada wiremeni teka bana tamadi yami teka boji sauti jada turugani piang muire kali jaro ada nase ada piang sire ada belau sire ada nase wafia elo ada nase ada sire luregani miro o do apiri lete karonga panadi pada kanyi go sauti do ada nase do ada nase sira. အဲ့တော့ဒုလက်ထက်ကြလို့ရှင်သူများပစ္စည်းမခိုးကြသလားအဲ့ဒိနာဒါနကံကြီးကိုအဲ့ဒီအနှစ်20ရန်ကလူတွေစောက်တည်တဲ့အခါသူတို့မွေးတဲ့သားသမီးအသက်၄၀အသက်ပြန်ရှည်တယ်ဘယ်လောက်အသက်ပြန်ရှည်တယ်လဲ၄၀ပါဘုရားအဲ့အသက်၄၀အသက်ရှည်လာတဲ့လူတစုကသူတို့ကြတော့ကာမိတုမိစ္ဆာသာရကအဘဒီလာကိုအဲ့လိုအစင်တိုင်းသွားတာပဲရေးတယ်အဲ့တော့တို့တို့ပြောတဲ့၄၀ကနေပြီးတော့အသက်ပြန်တိခါဘုရားစောက်တည်တဲ
Elo techi sini tuare de songo andaraka takalu hore. Ela sene dangani de dani piante dolida be the anisha taunane, anibalo dele. E anisha tauna yaude kamado be the de hodi loga jirema. Sabudi pa leya down jo. Hori junia be the de jabyamaga sigame. เกตุมรีเยเนบิโรจีกาเกตุมรีเดเดจัปยามกาสีกาเมอะริเมเนบิโรจีมาเปตัตเตเยพะยาอะลองอะเรมะติยาพะยาอะลองเอ้อตุมิโอเวเกตุมรีมิโอบาเมียวเดเลเกตุมรีมิโอบาเกตุมรีมุเมเนบิโรจีผิเลเมอะริเมเนบิโรจีเยปัจฉาเลมาเมียวบองกาชิตาวเนลีตาวเมียวบองกาบะลาวเดเลชิตาวเนลีตาวเนเมียวกูกายันทารากาชวยทั้นเมเนปะระเมียทั้นเมเนเมียวกูกายันทารากาทั้นเมเนเดกาลาเดบาเดเนกาลาเล โอ้บุญนี่กูแจกกันมีမျိုးဝင်လာတော့မထမ်းမင်းနေမရှိဘူးလားလမ်းထဲမှာကာလာပေးပါအဲအဲ့ဒီလိုပဲပြေးတဲ့အခုကကဒါကရိုးရိုးထမ်းမင်းဟိုမှာရွှေထမ်းမင်းငွေထမ်းမင်ဗရမ्या ထမ်းမင်နီလာထမ်းမင်ထမ်းမင်နေတဲ့ကာယံထမ်းမင်ရွှေအုတ်တရိုင်းကြီးတွေငွေအုတ်တရိုင်းကြီးတွေဗရမ्या အုတ်တရိုင်းကြီးတွေနဲ့ကာယံထမ်းမင်တဲ့ကေတုမရီမျိုးတဲ့ဗာမျိုးတဲ့လဲ เอริเกตุมรีမျိုးကြီးရဲ့ဂုံတွေကိုပြောမယ်ဆိုတော့အများကြီးပေါ့ဘေးဒာအဲအကျဲတိကျရင်တော့ဘုန်းကြီးပရမဝုဇုံခေါ်တာတဲ့ကောင်းမိတာမှာပန်လို့ရဆိုတော့တရားကိုယ်ထဲမှာနားတော့ဘုန်းကြီးထဲမှာအကျဲချုံပြီးတော့ပြောသွားပါတယ်အဲ့တော့ဒီမှာပြောနေတာကအဲ့ဒီเกตุมรีမျိုးကြီးရဲ့တရားနေမှာလည်းပဲဘေးဒာတွေအဲ့ရလေးမျက်နာမှာဗရေသာမင်းနေပေါက်နေတယ်ဘာတွေပေါက်နေတယ်ဘေးဒာမင်းတွေပါဗျာဗရေသာမင်းန
ตุอโลโลป้องเนเดตะเลสบ้าดิเดบาสบ้าดิเดแลตะเลสบ้าดิบาพะยาตะเลสบ้าดิบาพะยาตะเลสบ้าดิว่าพะยาตะเลสบ้าดิสุดาดิเนขึ้นပြောရင်တော့ปะติ้งปอซ้ามวยတို့บารู้ดิโลငကြွဲซันတို့ดิโลနေมาဘူးအလုံးပြော့ပြောင်းပြီးတော့အနာငါလည်းမွေးကြိုင်နေတယ်အဲ့ဒီမြို့ထဲမှာအမိုက်တပင်မရှိဘူးတခိုးမရှိဘူးစူးညောက်ခလုတ်တွေမရှိဘူးမိစ္ဆာတိတ်ဒီအယူဝါဒမရှိဘူး အဲ့ဒီကေတုမတိမျိုးထဲမှာနေတဲ့လူတွေအနာကိုသွားရင်အမြဲတမ်းစန္ဒကူအနံ့ရတယ်တဲ့စန္ဒကူတို့စန္ဒတပြူနံ့ကိုပြောတာဘာနဲ့လဲအေးနတပြူနံ့ကိုပြောတာအဖို့တန်းတဲ့ယရနာတွေကိုလည်းဝှစ်ရှင်ပြီးတော့နေကြလိမ့်မယ်သူတို့ခက်အနှစ်ရှစ်တောင်းနာမှာဘေးတိုင်အိမ်အောင်ပြုတ်ရင်ဘယ်အရွယ်ကြမှာအိမ်အောင်ပြုတ်တော့ဆိုရင်အသက်900ရောက်မှာအိမ်အောင်ပြုတယ်အသက်ဘယ်လောက်ရောက်ပါလဲ900
ကျောက်ကိုဘသူမှအိမ်အောင်မပြုတ်ဘူးတဲ့မင်းအသက်မလို့မေတ္တာအသက်ဘယ်လောက်ရှိပြီလို့ငါသားအသက်900ရှိပြီမင်းသမီးရောငါသမီးလည်းအသက်900ရှိပြီပေးသားလိုက်ကြစို့အဲ့ဒီခေတ်ကြရင်အသက်900ရှိမှအိမ်အောင်ပြုတ်မယ်ခုခင်တော့မကွာဘူးလားခုကဆက်လေးဆက်900အိမ်အောင်ပြုတ်တာနေမရှိဘူးလားအဲ့ဒါဆုတ်ကအဲ့ဒီတိုင်မှာဟိုကတက်ကခေါ်တယ်ပြေးတယ်တက်တန်းနေတက်သွားတာဘာတွေတက်သွားတာလဲ တဲ့တန်းနေတက်သွားတာအခုကဘုန်းကြီးတို့ကဆုတ်ကတဲ့ဆိုတော့အကုန်ဆုတ်တာပဲအဲ့ဒါတွေအကုန်လုံးဆုတ်ဆလေးငါးနေနဲ့အိမ်အောင်ပြူဟိုမှာအသက်900ကျမ်းအိမ်အောင်ပြူမယ်ရန်တီဥဒုတဲ့မိုးလေဝသားတဲ့ဟာသိကောင်းတာတဲ့ဘေးတိုင်ဘယ်လိုကောင်းတော့မိုးရွာရင်လည်းပဲမြစ်တွေချောင်းနေရေရှမ်းအောင်ဘယ်တော့မှမရောက်ဘူးတဲ့မြစ်တွေချောင်းနေရေတွေးရေကရေပြည့်ပြီဆိုရင်အော်တိုမက်တစ်သူ့လိုလိုရပ်သ
ကမ္မပဲရှိတယ်ဘာမှရှိလဲမရှိတာအမလေးလေးတိုက်တာကြည်အောင်မလားတဲ့လေလေးပဲဖွင့်လို့မရတယ်လေပြင်းလေးကြီးလေးတွေပဲတိုက်တယ်တဲ့လေချမ်းနေမတိုက်ဘူးတဲ့မုံတိုင်းမရှိဘူးတဲ့ဘေးသတ်တွေမြို့ထဲဝင်သွားရင်အေးတဲ့လေနုအေးလေးတွေပဲတိုက်တယ်တဲ့တခါမှလေချမ်းမတိုက်ဘူးတဲ့သူတို့အရာဒေသမှာအဲ့ဒီအနှစ်ချက်တောင်းတာမှာ ရောက်ရည်ကြီးလာတဲ့မရှိဘူးမြည်ရည်ရှိတာတာတမန်တွေကျိုးတယ်မရှိဘူးအဲ့ဒီခေနေဖို့လို့ကောင်းတယ်မကောင်းဘူးလားဘုရားတည်းအေကေတုမတိရာဇဌာနီမင်းနေပြီတော်ကြီးဟာဘာနဲ့တူတော့ဆိုရင်ဘုရားတည်းစတုမတဲ့နတ်မြေကအာလကမန္တာလို့ခေါ်တဲ့နတ်မြို့တော်ကြီးနဲ့တူတယ်တဲ့အဲ့ဒီမြို့ကြီးမှာဌိနံစံနေတဲ့မင်းကြီးနာမည်ကသင်္ခဆကြမင်းဘာမင်းနဲ့လဲ เอกสัจจะเมญญีเยเมไตเมอมัจจิเตี่ยวสิบาเดเอริอมัจจีนามเอกตุภยามะปรโหหิตุภยามะปุณณะบะปุณณะเดเลตุภยามะปุณณะเตนีนามเอกภยามะวะติเดสนีนามเอกบะตุเดเลอมัจจีเอราอริมิเตยะพะยาอะลองเยอเมเนอะเผเวอริมิเตยะพะยาอะลองอะปุณณะမျိုးมาဖြစ်ရမှာ အမျိုးမှာဖြစ်ရမှာပုံနာမျိုးမှာဖြစ်ရမှာပုံနာမျိုးမှာဖြစ်ရမှာပုံနာမျိုးမှာဖြစ်ရမှာပါဗျာကေတုမတိပြီးသင်္ခဆัจ္ဇာမင်းကြီးရဲ့မင်းဆရာဖြစ်တဲ့သူဗျာမဘရောဟိပုံနာဗျာမဝတ္တိတို့ရဲ့ဝမ်းကြာတိုက်မှာဘေးတည်းနတ်ပြည်ကနေဆင်းလာပြီးတော့အစိတရဟန်းကရဟန်းဘုရားကပြန်တော်မူသွားပြီးတော့နတ်ပြည်တက်သွားတယ်ဘယ်တက်သွားလဲနတ်ပြည်တက်သွားပါဗျာခုနတ်ပြည်မှာရှိတယ် ตุฏฐิตานัพพิมาเด้บะนัพพิมาเด้ตุฏฐิตานัพพิมาบะเพียตุฏฐิตานัพพิมาพะยาอะหลองอะเรมะเตยะพะยาอะหลองตุฏฐิตานัพพิมาရှိတယ်အဲ့ဒါနဲ့ပတ်သက်ပြီးတော့ဘုန်းကြီးတို့ဆာရေးဆရာဘာသာရေးပြဿနာအဖြစ်ပေါင်းချုပ်ထဲမှာရှိပါတယ်ဆရာတော်ဦးတိလောကသာရကလောင်နာမေကရွေထွန်းအဲ့ဒီဆရာတော်ကိုမေးထားတဲ့မေးခွန်းတစ်ခုရှိတယ်ဘေးရတဲ့ဟုတ်ခဲ့မှာဆရာတော်ဖရာတဲ့ อริมิตติยะพะยาอะลองโหโบรอก็เลยอริมิตติยะพะยาอะลองโหชาโรจีก็เลยอริมิตติยะพะยาอะลองလို့ဆိုပြီးတော့พะยาอะลองนี่พะยาอะลองนี่อริมิตติยะพะยาอะลองนี่ပြောနေကြပါတယ်တဲ့ဘုန်းကြီးတို့ဟာယနာလို့ခေါ်တဲ့တရုတ်မဟာယနာဘုန်းကြီးဒီเจ้าနေမှာဟိုအန်ကုံယုတ်ကြီးကတွေ့ဘူးလားတွေ့ဘူးရပါဗျာဘယ်လိုဘုန်းကြီးလဲဝါတုတ်လို့ဘာဝပုပ်ပုကြီးကလေးတွေသူ့ဘောတက်နေတာ အမှန်ပါဗျာအဲအန်ကုန်ကြီးကလည်းပဲအဲ့ဒီအုတ်တီဝါကြီးလောက်ပါလဲအဲ့ဒါကြီးကလည်းပဲအဲ့ဒီအန်ကုန်ကြီးကလည်းပဲအဲ့ဒီအုတ်တီဝါကြီးလောက်ပါလဲအဲ့ဒါကြီးကလည်းပဲအဲ့ဒီအန်ကုန်ကြီးကလည်းပဲအဲ့ဒီအုတ်တီဝါကြီးလောက်ပါလဲအဲ့ဒါကြီးကလည်းပဲအဲ့ဒီအန်ကုန်ကြီးကလည်းပဲအဲ့ဒီအုတ်တီဝါကြီးလောက်ပါလဲအဲ့ဒါမြန်မာနိုင်ငံမှာလည်းပဲဘေဘိုးတော်ကတော့ဘုရားအလော
ဒီဥစ္စာပြတနာအဖြစ်အတွဲ၅ထဲမှာစာမျက်နှာနံပါတ်136မှာထင်းတယ်အဲ့မှာဆရာတော်တိကျပြထားတယ်လူပြည်ကိုဆင်းလာဖို့အဝေးကြီးရှိပါသေးတယ်တဲ့အဲ့ဒီမေတ္တရာဖရာအလောင်းဒီတုတိတာနတ်ပြည်မှာပဲရှိပါတယ်မှာပဲရှိပါတယ်တဲ့တုတိတာနတ်ပြည်မှာပဲရှိပါတယ်ဖရာအဲ့ဒါဘာသာရေးပြတနာအဖြစ်လွားအတွဲ၅ထဲလမ်းဒီထွက်တယ်ငါအတွဲမှာပြ ဒီဆရာတော်ရဲ့ပြောဖြစ်ထားတဲ့အရာဆိုရင်ဘိုးတော်သည်ဖရာအလောင်းလုံးဝမဟုတ်ဘူး။ဒီဆရာတော်သည်ဖရာအလောင်းလုံးဝမဟုတ်ဘူး။ဒီမတင်းရဖရာအလောင်းလို့ခေါင်းစဉ်တတ်လိုက်ဟုတ်ကမဟုတ်ဘူးမင်းတိုင်။ဘာလို့လို့တုတိတာနတ်ပြည်မှာလဲ။နတ်ပြည်မှာလဲတဲ့။ဆင်းလာဖို့လို့အလုံးကိုဝေးပါသေးတယ်တဲ့လူပြည်ကဒါကြောင့်မဆင်းလာနိုင်ပါဘူးတဲ့။နတ်ပြည်မှာပဲနတ်စည်းစိမ်ခံစားနေပါတယ
အဲ့ဒီမင်းတေးရဖယံအလောင်းတော်ဒီကုပြောတဲ့ကေတုမတိပိသင်္ကဇာကြမင်းကြီးရဲ့ပရောဟိတ်ဘုံတော်ကြီးမင်းတိုင်မင်းအမှသူပြမှာပရောဟိတ်နဲ့မြမဝတ္တုတို့ရဲ့ဝမ်းချတိုက်မှာဘေးတိုင်နတ်မိကနေရှင်းပြီးတော့ပရိသတ်နေဒီမဲ့ဖယံအလောင်းတို့ရဲ့ဓမ္မတာအရာဝါဇုလာပြီနေမှာဖွားမယ်ဘယ်နေမှာဖွားမလဲဘေးတိုင်အေးဝါဇုလာပြီနေမှာဖွားမယ်တဲ့အဲ့ဒီဖယံအလောင်း အဲ့မေတ္တရာဖယားအလောင်းစံတဲ့နန်းဆောင်ရှင်မေမို့လို့နန်းလို့မသုံးလို့ရှင်လည်းပဲသူနေတဲ့အဆောင်ကဘေးတဲ့အဆောင်ကြီးလေးဆောင်နဲ့အဆောင်မနဲ့ဆောင်နဲ့လည်းဘုန်းကြီးတို့မြတ်စွာဘုရားခေါ်ရမမြတ်စွာဘုရားအလောင်းတော်သိတ္တထမင်းသာစံသွားတာကအဆောင်၃ဆောင်အဆောင်မနဲ့ဆောင်နဲ့လည်း၃ဆောင်ပါဗျာဘရံဘတုဘတုရမလို့ခေါ်တဲ့ရွှေနှမ်းမှာ၃ဆောင် အဲ့မေတ္တရာဖယားအလောင်းနေတာကတော့ဘုရားတိုင်နန်းဆောင်၄ခုတဲ့ဘုခွနဆင်းရှိတယ်ယရနာခွနပါးနဲ့ပြည့်စုံတယ်ပြတ်တာဆောင်ကြီးတွေကဘုရားတိုင်မဆောက်ရပဲနဲ့သူ့အလိုလိုမြည်ကြီးတဲ့ကနေထွက်လာမယ်တဲ့နန်းဆောင်၄ခုမှာလူသာယူ၃နိုင်တဲ့ဗတိသာဘင်းကြီးတွေလည်းပေါက်လိမ့်မယ် အရေပေါ့မယ်တဲ့လေပရိသဗိပ္ပမှာပါပရိသကြီးတွေလည်းပေါ့လိမ့်မယ်အဲ့ဒီအလောင်းတော်ရဲ့နာမည်ကိုအခုပွင့်တော်မူသွားတဲ့ခေါရမဖယားအလောင်းတော်ရဲ့နာမည်ကသိတ္တထပွင့်တော်မူတဲ့ခေါရမဖယားအလောင်းတော်ရဲ့နာမည်ကဗါတယ်လေသိတ္တထပါဗျာနောက်ပွင့်တော်မူမဲ့အရေမေတ္တရာမြတ်စွာဘုရားရှင်ခေါရမအလောင်းတော်ရဲ့နာမည်ကအစိတတရုတ်သားတဲ့ဘာတရုတ်သားတဲ့လေအစိတတရုတ်သားပါဗျာ အာဇိတာသရုတ်သားဒီပရိသတ်တေနာမလေးဆောင်တဲ့ဆံမြမိတော်နေအရွယ်ရောက်လာတဲ့အခါမှာသူတို့နဲ့အမျိုးတူတဲ့ပုံနေမလေးနဲ့လက်ထပ်တဲ့အဲ့ဒီပုံနေမရဲ့နာမည်ကစန္ဒမုခီဘယ်သူတဲ့လဲစန္ဒမုခီပါဗျာဘုန်းကြီးတို့ပွင့်တော်မူသွားတဲ့ခေါရမမြတ်စွာဘုရားရှင်ခေါရမအလောင်းတော်သိတ္တထမင်းနဲ့လက်ဆက်တာကရတ္တောတရား ဘယ်သူလဲလဲရတ္တောတရပါဗျာအဲ့မေတ္တရာဖယားလုံးတော်အာဇိတာသရုတ်သားနဲ့ပါရမီဖြည့်ပဲကျင်ရတော်ဇနီးတဲ့ကစန္ဒမုခီဘယ်သူလဲလဲစန္ဒမုခီပါဗျာဩတာလီတယောင်မွေးတဲ့ပရိသတ်တေတာတော်လေးနာမေကဗြဟ္မဝဒနာတာတော်ကဘယ်သူလဲလဲဗြဟ္မဝဒနာပါဗျာသိဒ္ဓါထနဲ့ရတ္တောတရားတို့ကမွေးတဲ့တာတော်က ရောက်လာပါဗျာဟုတ်လားဘုဒ္ဓဘုဒ္ဓဝင်အစဉ်ကဒီတိုင်းပဲလို့လိမ့်သွားတာသူကအချွေရံဘယ်လောက်ရှိတုံးဆိုလို့ရှိရင်ဘုရားတိုင်အချွေရံတသိမ့်ရှိတယ်တဲ့အချွေရံဘယ်လောက်ရှိတယ်တဲ့လဲတသိမ့်ရှိပါလားရှင်အဲ့ဒီချိန်မှာသားတော်လေးဗြဟ္မဝရဏမွေးဖွားပြီးတဲ့ချိန်မှာကေတုမတိပြည့်ရှင်သင်္ကဆကြာမင်းကြီးနဲ့ကေတုမတိမြို့ကြီးကိုဝိုင်းရမိတော့နေတယ်မြို့ပေါင်း၈၀၀၀လေးတောင်ကမြို
ဝေယဝိဇ္ဇာလုပ်ပြီးတော့နေပါရစေယခပေးမယ်စัจ္ကြမင်းကဥတ္တေခစัจ္ကြမင်းကြီးကအာစိတဖရာအလောင်းအရိမတိယဖရာအလောင်းအာစိတတို့တော်ယခပေးမယ်ပစိုးအင်းကြီးလျှော်ပေးမယ်ထမင်းချက်ပေးမယ်ဝေယဝိဇ္ဇာလုပ်ပြီးတော့ဒီမှာပဲနေပါရစေတော့လက်မခံဘူးအင်းကြီးတိုင်းပြီးကိုပြန်မှာ ทีนาโกเปลี่ยนมีတော့တိုင်းသူပြည်သားတွေကိုအုပ်ချုပ်ပါတေခစัจ္ကြမင်းကြီးနဲ့ရှစ်တောင်းလေးထောင်တော့ရှင်မင်းရဲ့အလုံးကိုနေရာကိုပြန်တော့အဲ့ဒါဘုန်းကြီးတို့အရင်မတင်ရဘုရားလောင်းအာဇိတတို့တန်းတည်အဲ့ဒီနန်းတော်တမျှပေါ်လေခန္ဓာတော့ရှင်းစိန်တွေကိုခံစားတာဘေးသားတည်းရဲ့အနည်းရှစ်တောင်းကြပါတယ်ဘယ်လောက်ကြလဲနှစ်ရှစ်တောင်းကြပါတယ်တနေ့မှာတော့စန္ဒမုခိယေ ตาတော်လေးပြမဝရဏရဲ့တဲ့တပ်ဖတ်၃ယောက်သမိတပ်ဖတ်၃ယောက်မြင့်ရထာကြီးစီးပြီးတော့ဥယျံတော်တဲ့ကိုသွားတာဘယ်ကိုသွားတာဥယျံတော်တဲ့ကိုသွားပါတယ်ဗျာဥယျံတော်တဲ့ကိုသွားတဲ့အခါမှာအဲ့ဒီမှာနတ်တွေဖန်ဆင်းပြတဲ့သူတို့သူနာသူတွေရဟန်းနမိတ်၄ပါးမြင်တယ်နမိတ်ဘယ်နှပါးလဲ၄ပါးပါဗျာနမိတ်၄ပါးမြင်တော့သာနာမုခိယေလာနောက်ပြန်လဲကြစို့ဤတော့ဘုရားအလောင်းတော် ဥယျံကစားထွက်စင်ကာလကလည်းဒီလိုပဲနမိတ်လေးပါးမြင်ရတာပဲဟုတ်တယ်မို့လားမှန်ပါဗျာသားတော်လေးပြမဝရဏနောက်ပြန်လဲကြစို့
Now we are living to a total of your day. Nans on what day, any name, machine, oh, my pure old. Now we are not living with Oya Ome, Naya Ome, Naya Ome, Naya Ome. Yet they have you in Kaume, daughter, man, and Piata Sony, what they be. They say a jam shit out. But do they don't say nothing did it? But do they did it? Nothing did it. Set Jawala bound the dung and Nabia Marin did it, Kajara, not the young, Dini Totoli, Dini Totoli, Dini Totoli, like Jazo, so we don't be at him. Oh, Chachin, not the Biosuro. Ludiva Golo Digono. A Golo de Gare, Sisi de Miake, do many Nemiro, Yiga, Ludiga, Obido. ยะตาซองอ้อกฉิมมาลาพี่รอสู้จ๋าตั้วถั่วต่อมั้ยเด้บ่ลุต่อมั้ยเด้แลตั้วถั่วต่อมั้ยโซ่แล้วอตันโหนัดดิပြောโหลจ้าแล้วจ้าย่อเอ้อนี่อาสีตาเนี่ยดูๆไลฟ์โหลสิเติมะหลูเด้อกะลงลาสู้เด้สิเติมะดูดิลาสู้รอสันดามุขีเนี่ยเปียมะวัฒนะเจียนย่อเนี่ยตาดอกะแล้วเว้ยโหเพ่นเด้ ခမဲတော်ဘုရားဆန်တော်မူတဲ့နန်းသာအောက်မှာလူတွေရုပ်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 နဲ့ဗာမြပါလေဆိုပြီးတော့နန်းဆောင်ထဲဝင်သွားတော့ဟိုမှာတောထွက်မလို့ပြင်းစင်နေတာတွေ့တော့အမလေးလိုက်မယ်မနေဘူးပြတ်တာဆောင်ကြီးအောက်ထဲအကုန်လုံးလူတွေစုမရင်တဲ့တောထွက်တော်မူကန်းကိုလိုက်မဲ့လူတွေကုန်လဲကုန်စုံလဲစုံတော့ဘုရားလောင်းတော်အာဇီတာဝင်နေတဲ့ပြတ်တာဆောင်ကြီးဟာဘေးသက်တည်း ကောင်းငင်ကိုပြန်တက်သွားတယ်မိဖို့မြန်ကြီးလွတ်လိုက်တယ်လို့ပဲငိမ့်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 
ဘုရားကဘာပဲမှာပွင့်တယ်တချို့ဘုရားကကြောင်းရှာပဲမှာပွင့်တယ်တချို့ဘုရားကကုတ်ကူပဲမှာပွင့်တယ်တချို့ဘုရားကရေသဖမ်းပဲမှာပွင့်တယ်ဖယားရင်မတူဘူးမိတဲ့အပင်ချင်းအခုပွင့်တော်မူသွားတဲ့ခေါ်တော်မှာမြတ်စွာဘုရားကညောင်ပဲမှာဘာပဲမှာလဲညောင်ပဲမှာပါဗျာဒါကြောင့်ညောင်ပဲကိုဗောဓိပင်လို့ခေါ်တာ အခုနောက်ပွင့်တော်မူမယ်ရိမတိယမြတ်စွာဘုရားကြတော့ခံတော်ပင်မှာဘာပင်မှာလဲလဲမေတ္တာခံတော်ပင်မှာပါဗျာခံတော်ပင်မှာပြင့်မယ်အဲ့ဒါခံတော်ဘောဓိလို့ခေါ်တယ်ဘာဘောဓိလို့ခေါ်တယ်ခံတော်ဘောဓိလို့ခေါ်ပါတယ်ခံတော်ဘောဓိပင်အဲ့ဒီခံတော်ဘောဓိပင်ကြီးနာမှာသွားပြီးတော့ပြတ်သားဆောင်ကြီးကြပါတယ်အဲ့ဒီအချိန်မှာပြေသာတေပြမကြီးကဆင်းလာပြီးတော့ကြာသင်္ကန်းလှူတယ်ဗာသင်္ကန်းလှူတယ
Pero Kawaji Pianterole, who Ediyama, Shinni, Eddie Body Vini, Eddie Body Vini Naya, Era Kawasa Terenia, two era. The job. Who mean that Nayaman? Kawami Yisa Poe, Eddie, who Body Vini Yaga, who Ediyama Shinni, and Body Vinito, Eddie Miniaga Sapore. Eddie Mipoji, Eddie Mirega Nevido, Chawini Nabune, Chamber Nabune, Eddie Chawin Nabune, Payakayan, Denga, so Balade, Denga Venezuela, Ado Mavia, Arabia Majidi, a cheated Lubu, who die yellow Diamma Mapogema, Kavan Name, Kavan Lekana, Chapwe, Polade, Pogema, Nebore, Labore, Tinebuino be the way that does Samilo Bionida. Negro, Tao no Tamade. Nea Tamaga Valley. Tao Mavia. Lia Tamaga. Yo Mavia. Yo, Lia Tamaga Valley. Yo Mavia. Tati, you know, Malava. Tabada Kawaya Tama Beda. Now Kawari Kawari, ma'am, but Tura Budua. Akura Laha, Yo Yo Tama be Melo. Now Kawajalo Lucy, Larama, Yo Yo Modo, Chende Yo Shim Shim. Hello, Yo Shim Shim. A Kura Nego Taulo Tama Bimelo. Now Kavari Jalu Lucy, Dinirema, Tauya Hochema Homer, Singo Pitching Epsim. Era Boyo Sabi de Machi, Talado, Era Pion, Deati Sidorame. Oh, Godama Miaswa Via Puene, Noma Tauma, Sano Bere, oh, Tadigana Viamalade, Denga with Piapshe,
Aku arimedia miaswabia alone, asita, daughter lado, leve, Yamabima, Dina, the now so chani, the way denga bayekiago, Yamajiga, Kaina Vido, arimedia, payala of jere, asita, Luvaleve, Luvido, do women, webido, eriman, dokra, saria, conaye pecheme, nea pecheme, eh? Era two son every day. Ponido miaswabia, Gorama, paya, chenwara, palaude. Uruela, Doma, Yang, Quim, Chowne, Balon, Jendo, Ashim. I go, Kalo, Nyono, and Yonin, Bema, Ye, Wedwe, Vedown, Tim, Adava, Paya, Tensha, Wendo, Zodi, Bala, Namajo, Bonam, and then no mere Abo was he being with Vedo. Remedia, Miaswabiaga, be it like Conea Vete, Ajame, Venea Vele, Gorama, Miaswabia, Goramiaga, Chowney, Dine Jingayare, Venele, Chowney, Dine Jingare, Remedia, Miaswabia, Conea Jim. Now, Payapchito, Moment, Nibo, to the Bioso, be it the Casolabi, the Iodechima, Piapchima, Soro. Gorama, Miaswabiago, Duzada, Amishi, Do, Amyo, the Midi, Yerana, Shuguene, Nogana, Swam Lula, Laze, Colo, Mayo, Lulu, Pombe, or Mure, Pidoma, Boriman, and Otetao, Tony Duzabe, Ade Medea, Miaswabi, Alano, Azita will be that day, Paduga, Nogana, Swancheka, don't so ye. Sanda Mukilo Kore, do ye chea, do the nigga way? Edima, Nogana San Chu Vido, Itago Sakaludama. Edi Nogana San Pome Vido, Orima Dilo Kore, Kango Vimo Dore, Edi Kango Vima Data Lado, be it the Padamiapoli Ni Paulade, Edi Padamiapoli Momia Tawa, work with Nido, Movido. Atodo, Mulaida, Nemo Engema, Dewa Boda, Maluko, and Manayamu, Ono Mure, Pago Aule, Manayamu, Ono Mure, Dodo, Bula Yavado, be that day, anybody, Benima, Casolavini, Ayo, Dead Dine, the Vianete, Remedia, Payasi, and Coromiati, Puti, Alo Core, Poveniwada, No the Ninyam, Deva Zagunya, Adokayanya, Locore. Waisanya Toma Goya Vido, a two a day, Bowitra, Damitra, Dea Paisi, Loga, Toma, Payapi, Do, Gonsuam, Dwe, Yodo, Mule Melo, Bagawa, Muno, Chausu, Aula, Dubjido, Mudo, Payasin, Goromiaka, Awasa, Garunasi, Damita, Abi, Mejaro, Mulai, Babi, the D. Dadu, Dadu, Dadu. Chema, be that day at the Thousand or Sajawala, Taika, Nadi, Yamadi, Suyola, Vido, Taconine, Cocadine, Tidine, Bermia, Yatine, Sajawala, Pound, the Thanga, Nabiamari, Lavido, Buzoyare, Tajao, Zayohi, Buddha, Tiri, Medo, Ayamara, Daza, Babi, Medo, Brazayo. O God, the young body money, Bamodida, Sayandara de Wagana, Mahedino. The young Buddha, the Diri Medo, Ayamara, the Zababi, Medo, Barazayo. O God, the young body money, Bamodida, Sayandara de Wagana, Mahedino. Oh, Nami Abono, Eta Lajago Logo. Nadib Yamadi, the Zoo, the Winnie, Body, Beni, Kango, Beni, Malamido, Subi. I am as a Yoyene, Aumian Yeniga, Dini Medo. Bonja, the Yene, Bizona, Mudam, Hedino. Dilekana, Sadi, Jesu, go and to go, Simuda, Mudam, Payasi, and Goromiaji. Mahazayo, Doda, Mesa, Ujo, Manome, Lady Jenega, but they know Gala Balo. That's a child danger, and they know Gala Balo. Pigeon, she would have moved it. Parami, Bongo, Lenet, go no view. Parami, Bono, Lenet, no novian, Ali, Payasin, Amana, Mingo, Aumino, Mure, Boda, Bid, Dega, Mingala, Kaji, Babidi,
Buddha Vidika Mingala Akhanyi Di Ahu Kaunswa Madhu Pshikha Vabhimi Pao Namiya Pauno Eta Laja Gunglo Pao Vyama Miya Pauno Eta Laja Gunglo Ayam Bada Zayo Yene Ashyong Bibi Do Nalo Nui Pyalo Mukhasika Ye Tva Bija Jindika Maradasa Pabhi Mato พญาရှင်โอยังลุลาติมันยุตตมะอิมหาปราเสยอจีซวาโตชุญญิญิติอหุภิกขะเลมิอิติอิโตตระโทพญาရှင်กะมันนะเมงโกออมิโนมุโตอคานัยปริมันติเมษะเลดองงวยยองเตเปญบริเปญทุโมอโลเมเมญญะละโตกุโนอิโบนัย เทวกนาภีนามิยบ่าวโนติลิปยามกนาภีปยามเมยบ่าวโนติลิปมอดิตาวันเหมี่ยวจะเลกุนติภิ่ญเวปมอดิตาดุฑามะส่องโจมะหนองเมเลอะเทนเชนิกะบะตะไสกาลาบะลุเสจ่องเทนเชนิกะบะตะไสโนกาลาบะลุภิ่ญเชนสิมุโรมุเกเรปารมีบุ้งโดละเนโตโนภิ่ญนาละเย พญาရှင်กามนะเมยังโอ้อ้อมเมนโตมุตะภิ่ญอลนเตยวามะเวกาลาบาเวติตะกาบะเหตินโนพญาရှင်กรณ์เมจิสยังอ้องยังอ้องจองอ้องสุญะเมงลาบ้องโกอุกโกตะยงจ้วนไลกะคงโบบงสีซ้องอ้องม้องตุริยา บ่บงสีซ้องอ๋อมองดุริยาติโมกาภิ่ญอ๋อมเมยาเยเหมี่ยวล้วยตาตุตันใหญ่ใหญ่ไปพี่รอนัพยะมาบ้องเนจ้วยจ่อรอมูจะเลยกุมีตะกาดุตาดุตาดุไกลไปได้ดินี้ญา อะไรไม่ได้อ่ะพระองค์เองเตียรอพระมหาบายพระยาพิชิตดอกมูกันดีมาเดียร์ลุตอนนี้ลุเตียรตีไล่จ้าวาสุนั่นเป็นงานญาติจ้าวดุติยาบายนั่นเป็นงานญาติจ้าวบาบายเลยเอ็นนั่นเป็นงานญาติจ้าวดุติยาบายเสร็จแล้วพี่รอนาจ้าอย่าเอาลุได้ยังกันได้เนี่ยฮอกเกเรเตียรกองเสียนบาร์ได้เลยดีเดบเวดอ มาเลเซียมาดีเดวันเลื่อนตัวอย่างมาเลวุ่นอ๋อเอ็ดอาจารย์จูซาบีโรอาเคจ้าดีบวันเลดีเบียนเลเทจุดดาวเวียนเลเวียนยาบาร์โรมาเวียนไอเดียบุษย์เลเวนเอาเบียนเลเทมาอุดรกังกาไทม์โบโลอนาเกติเมติมิอาสวามิอาเมจามิสันลาลุนีพาวโนจีนัยอรุวารุลายะอเมียนคงกูพาวโนอุกา สุสุมยายมยายเลอุทัยเวสีไนญะบาติเจจุงกาดุเมตันตระบวยจันตะเปกันโตเตลันโลญาวเตลุอะป้องโตติเอตันตุกะโรผองกะละส่องตะโวสากาติทีฐานะทีละภาวนายีโกอะอะมีคูกะสยามิไลจะกงยาตะติ ธรรมโอตระภิเวทวานาวิทาตะเวสมุหะตาอาสระมรันติติปาวนิพพานายันตุตารวธรรมโอตระโลภะโทสะโมหะสิทธิ์ตอกเกญเปียงจีเอเตยอดอนิหุโตเสรอยีโกภิเวทวานาวันตาชวนเปีย ดาวจายานาจายากงโนจาววิทาตะเวปูสาญิณนอกิเลสาสิ้นดาวหุตะมะโตติตะมุหะตังเป็งจาเวตฤยิเมตินตะเกตโตเกเสลล้วนเปี่ยวเผยเมยอองเปเผี่ยวอกงติฮ้อดูผิดจาบาติกงตะดิอะสระมะรังโอจินเลกวานาจินเลเกนเตจินเลศีถาโต ดินิบาวะกิเลสาอุปุคคะไตเกญญะยาสิภิเภทะโตนิพพานังนิพพานหุขอเอมโยโรโต
ตาเรวันนั้นเราเปลี่ยวเปลี่ยวเต็มตัวเราของเบาหนุ่มดียันดูก้าวจากมาด้วยสายยาวในจ้าบาสิกงเดดียันดูปาร์มีเส้นเส้นเมียนเดรมีเย่มาเล่นบงเดสายยาวดอมูนายจ้าบาสิกงเดดีตาดูตาดู นัตตะเบสยอเอสยอโหตุสัมเมยสัมเมยวิโดโดติกังโกละกาวกังโกละกาวกาอิโจเตยาโกละกาวโจเตยาโกละกาวยงญีจาภาโกนิภิเศษฤยงญีจาภาโกนิภิเศษตระเณโกตระเณโกโตมะเนโตมะเนสบาโก You are.